ยาวได้ดีใจเลี้ยงมีอดเดียมอดดมีอดในดิฉิตอเมื่อสิบห้าวิมารสีโตยาจีตาจีด้วยเสียรอดเรียนโตยาเมื่อเมื่อดาวสีดุสนาจอมโตมาดีวิเมื่อสิบห้าวิเสียรอดอีตาดองอาเซคนันเนปีวิจารดาวินิลูโรเมงลาเยซูเจสียาเยบีตะกุตองเอเซยอมาสโรบยาจีอา พระเยซูกุณาปูซาเมงลาเนปริยานิสาอองทัศนาอาซานิเอเชียมยาดูอาปัญญาอิชวนสุเปเวลูรอเมงลาเมียงกูจอมยูเวปิวาจีซูเซอาเพฮวาจาอัตโตทีราบานันบาบิโดมาเนสวาปิยาเซฮวาจาโดมุเกติมาอาบซาบัดดิโกดมิทีดีปปาดังโง ชีกาตาซาเซฮวาจาอัตโตเมตตายองเปียนเตียรอเปตัยปาเตียเมตตาจายองเปียนเตียรอวาเพียเมตตายองเปียนลูกเตียมีกุลิโกมาปาตะจาวเตียรอมอจามีมนาญามีเตียรอเยไปเซนจิตโตมุโต พระเยซูกรมญาณีเนี่ยแต่ว่าอนันตอนันตงาบายกุจิสุก็อายุยืนปีละอเมริกาปุโสนิยะเพียงแต่โอดาโกยิสวรรค์ยิสานะอนันตอนันตงาบามีมารยาพระเยซูโกโพเนตานยาเยซูปุโสยิ่งธรรมะเป็นพญายาอ้าวอาโลเราได้ที่ทำเนี่ยเราได้ที่ทำเนี่ย นกาเลติชาอายุยืนยืนปีโดสิกาเลติชาเนื้อปีโดปุโสจายาอ้อมโอระโกมีโซอันยิโยจิเมนุลาโซโมสิโคบายเพีย ဒီညောပြင်းပြင်းရည်တမအီမာနာမေရောဖြစ်သောမေတိမိဘုရားကြီးဒီဣတိဣဒနာမဣကေသောသောလောကနှင့်ဆံွယ်နေတဲ့အမိမျိုးကို
ဒီနာဟိုင်းနဂယမရှိနေတဲ့အမျိုးသမီးအသီးတို့အတွက်သူလည်းမခခဲ့မပင်မမင်းနဲ့အလိုမေရလွဲ့သဘာဝဒီမြတ်စွာဘုရားဟောရမာနာထုတဲ့သူကြောင့်ဘုရားရှင်သမိုင်းမေတော်ဟူသောယန္နာမလောကုတ္တရာမိအခြင်းအမည်မျိုးသည်အတ္တိရှိပါ၏ ဣဒံနာမဖယမေတော်အခေါ်တူနေဤထောအမည်မျိုးလာတော့ဣဒိနံဟောရီလောကကြီးထဲမှာရှိနေကြတဲ့အမျိုးသမီးအသီးသီးတို့အတွက်ပရမဒုံလဝံကဘာကဘာအရာကြီးဂျာမယာတဲ့ထူချုံအလွန်ရရဲ့အမည်ထူကြီးဖြစ်ပါမေတော်သည်မြတ်စွာဘုရား သာဓုသာဓုသာဓုဝိသေဒီဃာနာကိုဘေသူကနေမြတ်စွာဘုရားကိုရှောက်ထားခဲ့တာလေတဲ့ဒါလေးကိုအရင်ဆုံးမှတ်မယ်အာလုံးနားရည်ဝနေတဲ့မိတွေးတော်ဂေါတမိထေရီမာကြီးကရှောက်ထားခဲ့တဲ့ခါတာဖြစ်ပါလေဝိသေဒီဃာနာ မိတွေးတော်ဘောဓမီထေရီမာကြီးရှောက်ထားခဲ့တဲ့ခါတာဘယ်အချိန်မှာရှောက်ခဲ့တာလဲဆိုရင်လွယ်လွယ်မှတ်လို့ရပရိနိဗ္ဗာန်စံဖို့ရအတွက်အလွန်နီးကပ်တဲ့အချိန်မှာရှောက်ခဲ့တဲ့ခါတာဖြစ်ပါလေအချိန်မှာနဲ့ပရိနိဗ္ဗာန်စံကပရိနိဗ္ဗာန်စံတော်မူရအတွက်အလွန်နီးကပ်တဲ့အချိန်မှာရှောက်ခဲ့တဲ့ခါတာဖြစ်ပါလေ ရမေဟင်းချောက်ထားလိုက်တဲ့ဒီကံဓာတ်လေးကိုဘုံဘုံမြန်မာစကားနဲ့ပြောရင်နှခုံးမရှိပါဘူး။ဒီစကားလေးကိုဘုန်းကြီးတို့မြန်မာပြန်ပြောမယ်။ဘုံတော်မြေဝထုံးလင်းတောက်ပါတော်မူပါသောသာတော်ကြီးမြတ်စွာဘုရား။ဟောဒီတော့ကရင်ထဲမှာရှိနေတဲ့အမျိုးသမီးအသီးသီးတို့ဟာဆိုရင် ဒါပေမဲ့အောက်ကျောင်းရှင်မင်းကြီးလုပ်နေတဲ့ရှင်မင်းကြီးရဲ့မေတော်တို့အခေါ်ခံရတဲ့မေတော်မဟီသည်မိဖုရားကြီးတို့အမိကိုရမယ်ဆိုရင်အဲ့ဒီအမိဟာအမျိုးသမီးတွေအားလုံးတို့အလုံးကိုရလွယ်ပါသေးတယ်မြတ်စွာဘုရားအလုံးနာလေလားရှင်မင်းတစ်ပါးရဲ့မေတော်မဟီသည်မိဖုရားကြီးဆိုတဲ့အမိသူဟာ လောကမှာရှိနေတဲ့အမျိုးသမီးအသီးသီးတိုင်းအတွက်အလွန်ရလွယ်ပါသေးတယ်စကားတခေါ်ဒီစကားလေးကိုရှင်းမသွားခင်ပါဒါလေးကလွန်ခဲ့သောတန်ပေါင်း1600ကျော်ခန့်ကမြတ်စွာဘုရားကိုပြီးတွေ့တော့ဘောဓမီထေရီမာကြီးရှောက်ခဲ့တဲ့စကားလေးဘလောက်များမှန်ကန်လဲဆိုရင်ဒီကနေ့ခင့်နဲ့ကြည့်လိုက်ရင်တဟာလုံးရဲ့ဟုတ်က ခြေလေးတလားလှမ်းလိုက်တာနဲ့ထိုင်းနိုင်ငံကြီးရင်ဒီကနေ့ဒီရှင်မင်းစနစ်ရှိသားမရှိလားရှိပါရဲ့ဗျာရှင်မင်းစနစ်လည်းရှိသလိုသူတို့ရှင်မင်းကြီးဆိုရင်တော်တော်လေးတန်ဖိုးမထားဘူးထားပါရဲ့ဗျာဒါမှမဟုတ်တရားစစ်တော်အာဇာတ်အာဇာတ်တပင်မပဲလူတိုင်းကြည့်တာပြန်မလေးတိုင်းထိုင်းနိုင်ငံရှိတယ်မလေးရှားရှိတယ်ဂျပန်ရှိတယ်ဘူအိုဘူနိုင်းရှိတယ်ဘူတန်လည်းရှိတယ်ပြောနေတာက ဒီနောက်ဒီသိပ္ပံခေတ္တတက်ပြီးတော့ဒီမိုကရေစီဆက်ကလုံးကိုခက်စားနေတဲ့အချိန်မှာဒီကနေ့တိုင်အောင်ကိုရှင်မင်းစနစ်မှာရှိနေတာဖြစ်တဲ့အတွက်ရှင်မင်းတပါးရှိရင်သူ့ကိုဝေးဖွားပေးတဲ့ရှင်မင်းရဲ့မေတော်ဆိုတာရှိသားမရှိလားရှိပါရဲ့ခင်ဗျာဒီစကားလေးကနှစ်ပေါင်း2600ကျော်ရှောက်ခဲ့တာနော်600ကျော်ရှောက်ခဲ့အဲကြောင့်မှန်လားမမှန်လားစဉ်းစားစရာလိုသေးတယ် တော့ပါဘုရားတိုင်းမြေအောင်ကျုံနဲ့ရှင်မင်းကြီးရဲ့မေတော်မိအသီးမိဖုရားကြီးဆိုတဲ့အမည်တို့သည်ပရိသတ်ရဲ့တပါးရဲ့အုပ်ချုပ်နဲ့နိုင်ငံလုံးဆိုရင်ဆိုညာတော်နဲ့အဲ့ဒီလိုနိုင်ငံမျိုးတွေကဘာမှအများကြီးရှိနေသေးတဲ့အတွက်ကြောင့်အမျိုးသမီးပေါင်းများစွာအခွင့်အရေးရနေလားမရနေလားရနေပါအဲ့ဒါလေးကိုပြောတာဒါကြောင့်တိုင်းမြေအောင်ကျုံရှင်မင်းတို့နေတဲ့မင်းကြီးရဲ့ အမေမေတော်မိဖုရားကြီးဆိုတဲ့အမည်မျိုးသည်ဟောဒီလောကကြီးထဲမှာရှိနေတဲ့အမျိုးသမီးအသီးသီးတို့အတွက်ရဖို့ရန်လွယ်ကူပါသေးတယ်။
ဖျားရှင်တမန်ရဲ့မေတော်အမိမေတော်ဖျားရှင်တမန်ရဲ့မေတော်ကြီးဆိုတဲ့အမိတို့ကြတော့ဟောဒီလောကကြီးထဲမှာရှိနေကြတဲ့အမျိုးသမီးအသီးသီးတို့အတွက်ရဖို့ရအလုံးကိုခင်းရလာပါလေဒီနေ့ဘုရားရှင်များရှင်မေတမန်ရဲ့မေတော်ဘုရင်ကြီးမိမယားကြီးဆိုတာကတဲ့ရဖို့ရလွယ်ကူသလား ဖျားရှင်တမန်ရဲ့မေတော်ကြီးဆိုတဲ့အမည်မျိုးကြတော့ဒီလောကမှာရှိနေတဲ့အမျိုးသမီးအသီးသီးဟာရဖို့ရအလုံးကိုခဲရင်းပါလေဘယ်လောက်ခဲရင်းလဲဆိုရင်ကမ္ဘာကအကြာကြီးကြမှာကမ္ဘာကြီးအကြာကြီးကြမှာရခဲတဲ့အမည်ကိုရလိုက်တာဖြစ်ပါနေမရှိတော့လဲဆိုတော့ရှင်ဘုရင်ကပေါ်လာဖျားဆိုတာလောကမှာနှစ်ဆူရှိတာရှိပါဦးဗျာမရှိဘူးပြည်တိုင်း တကယ်အလုံးစုံတည်းရဲ့တပ်ပင်ကျုပ်ဘုရားရှင်ကလောကမှာတဆူပဲပွင့်တယ်ဒီဘာသာကဘာမှာမဲဘုရားတွေပွင့်တော့လားကာကုသံကောနာကုကသတ်မှာခေါ်ရမှာနောက်တဲ့အရိပတိယဘုရားရှင်ပွင့်ပြီဒါဘာသာကဘာမှာပွင့်နေငါဆိုပြီးသွားပြီဒါကြတဲ့အဲ့ဒါဇုန်နဲ့တဆူဘယ်လောက်ကြာလဲဆိုတော့ကျန်တာမပြောနဲ့တို့ဘုရားရှင်ပဲဘုရားပြုဖို့ပါရမီဖြည့်ခဲ့ရတယ်ဘယ်လောက်ကြာလဲ၄သိန်းချင်းနဲ့ကဘာတသိန်းကြာ
ဖျားပြလာပြီဆိုတော့နောက်ကကြီးအလဲမှာနှစ်စုဖြစ်လာသလားတစ်စုလေးပဲဖြစ်လာသလားအဲ့တော့ဖျားရှင်တစ်စုပဲဆိုရင်ဖျားရှင်ရဲ့မေတော်ကြီးလည်းပဲတယောက်ပဲရှိတာတော့တကကောင်လုံးမှာမှတယောက်တည်းဆိုတော့ဒီအမိအပြိုင်ကဖြစ်ပြန်ပေါ်လို့ရပါမလားမြန်မာအဲ့ဒါလေးကိုမေတော်ကြီးကရှောက်တာရိဒိုင်ဘယ်လိုအချိန်မှရှောက်တာလဲ မေရာယေပရိနိဗ္ဗာန်သံဃာမွေအလုံးဤကြတဲ့အချိန်မှာရှောက်တာသို့တော်လည်းဝန်နေလို့ရှောက်တာမဟုတ်ပါဘူးဝန်တာကိုယုံလုံးလို့ရှောက်တာဒီသာဘာဖြစ်လို့ရှောက်တာလဲဝန်တာကိုယုံလုံးလို့တဲ့ဘာဖြစ်လို့ဝန်တာကိုယုံလုံးလို့ပြောတာလဲဆိုရင်အဲ့တော့မိနေတော့ဘောရမီထေရီမာကြီးရဲ့အကြောင်းလေးကိုတော့အနည်းငယ်ပြောပြမှာဒီစကားလေးရှင်းမှာဟိုမှာကြုတ် အားနဲ့သမီးတွေကလည်းနားနေတော့ကလေးတွေလည်းနားရှင်းတော့ကဲဒါဆိုရင်အားလုံးကိုမေးပါမယ်မိတွေးတော်ဘောရမီထေရီမာကြီးရဲ့အကြောင်းကိုပြောမယ်ဆိုတော့နာမည်ကဘာလဲလဲဂေါရမီရဲ့ရှေ့မှာပါတယ်မိတွေးတော်ပါမိတွေးတော်တဲ့ကဲမိတွေးတရားတော်ကျွတ်တော်မြမအရင်ကြီးကလည်းစာပေတွေမှာဖတ်နိုင်ရင်ဝုထုတွေမှာဖတ်နိုင်ရင်ငင်ရအစကားတွေမှာကြည်လိုက်အခုလည်းကြည်လိုက်ပါပဲ မိတွေးတော်ပထွေးတော်ကောင်းတဲ့အခန်းကပါတာများလားမကောင်းတဲ့အခန်းပါပါများမကောင်းတဲ့အခန်းပါဘူးဟွအထွေးရနေပြီးတော့အမေဘက်ကပါလာတဲ့သမီးကိုဘာဘူးလို့ညံဘူးလို့တကအမေဘက်ကပါလာတဲ့သားတက်လိုက်တာမြင်တော့ငငယ်ဇာလန်းနေညကြီးပဲကြည့်ရတယ်ဟုတ်တယ်မလားဟောကျော်ကြီးငငယ်ငယ်ပါလေကြည့်အောင်ဆောင်တော်ထောင်းလားထောင်းအောင်ဆောင်တော်ကြည့်လားတကယ်အဲ့မှာလေသူသုံးတဲ့စကားလုံးနေမှတ်မိတယ်မေးပါလို့ရလား ငါအင်္ဂါပေါ်ပထွေးပထွေးကိုငါဒေါသပြန်တော့ပထွေးကိုပထွေးပါတော့စကလုံးစစ်လေးတော့ဖော်တတ်တယ်။တော့ပြောချင်တာကသူမြမရင်ကြီးမှုမှာကပထွေးတော့မိထွေးတော့ဆိုရင်ဟိုရုပ်ရှင်တွေစကားတွေအာနာဝတ္ထုတွေမှာတော်တော်များများမကောင်းတဲ့နေရာပါလာတာကောင်းတဲ့နေရာမကောင်းတဲ့နေရာပါမကောင်းတဲ့နေရာအခုဒီမှာခေါ်တဲ့မိဆိုရင်စကလုံးရဲ့ရှေ့မှာလည်းပါပါမိထွေးမိထွေးတော့တဲ့ဒီတော့ကလေးတွေဘာသာရေးတဲ့ဝေးတ
ဒီမှာကြီးရဲ့စာပေလိုပြောရင်ခမဲတော်ပေါ့ဗျာအရေးစကားနဲ့ပြောရင်အဖေဟာဘယ်သူလဲတဲ့ကဲပြီးချက်ခေါ်ရမီရဲ့အဖေဟာဘယ်သူလဲပြောဒီခေါ်ရင်ဒီခင်ဗျာဟောမသိပါဗျာအေးပေါ့နေအောင်ဒီမှာသူမသိကိုလည်းမသိခင်မဆန်တာတော့သိတာ ဟုတ်ဘာကစွတ်တာတော့မသိပါဘူး။အော်အမလေးဆရာဝန်ကြီးတွေအင်ဂျင်နီယာကြီးတွေလေယာဉ်မှူးကြီးတွေဗိုလ်မှူးကြီးတွေတရားမှမသိဘူး။
ပြီးတော့ဂေါရမီဂေါရမီရာပြောတယ်သူမိတို့ရဲ့ဂေါရမီရဲ့အဖေဘယ်မှမသိဘူးကဲဒါဆိုရင်တို့တရားနာပြည်တဲ့ဤတော့တန်လေးမိပါမယ်ဒါဆိုရင်မေရောမာယာဖျားရှင်အမိမေရောမာယာရဲ့အမိအဖေကြတော့ဘုသူနဲ့ဟုတ်ပါဘူးဟုတ်ပါဘူးဒီငါတရားတော်ရှေ့ရောက်မှာမဟုတ်ဒီနေ့မှာဘုရဝင်သင်္นานပြည်လို့ပြည့်နေတယ်ကဲဖျားရှင်အမိမေရောမာယာရဲ့အဖေအဖေနာမည်ဘုသူ ਨੇ မနာတမယာတပည့်တော်တို့အားလုံးကတော့မသိတဲ့ပုစုဖြစ်ပါလေမယား။ဟောပြီဒါဆိုရင်နောက်ထပ်ဇာတ်လိုက်ကြော်တယောက်ရှင်မေးလိုက်မယ်မြတ်စွာဘုရားသာသနာမှာဟုတ်လားအမြဲတမ်းအကြံပေးကနေပြီးတော့ဇတ်သိန်းသွားတဲ့ဒေဝတရဲ့အဖေရောဘုသူလဲ။ဒီတရားပေါ်တန်လိုက်တာ ဘာမှမသိတဲ့လူတွေပေါ့။ကျန်တဲ့တက္ကဝါလုံးတနိုင်ငံလုံးကလူတွေတော့မသိဘူး။ကိုယ်တက္ကဝါမှာ6ရောက်လိုင်းပေါ်မှာတက်နေတာတော့ကျေစုတင်စရာကြီးပဲ။အေးပါမသိတာဟောမှလည်းဟောတဲ့ဘုန်းကြီးကအရသာရှိတာ။သိပြီးသားဟောတော့ဘယ်အရသာရှိလဲ။ဩဘိဒိုင်မိတွေတော့ဂေါရမီတို့ပြောနေတာသူတို့တွေပြောနေတယ်။မေရမာယာတို့ပြောတာနဲ့သူတို့ပဲပြောနေတယ်။ဒေဝတာကြီးလူပိုင်ကြီးလူဆိုးကြီးပြောတာနဲ့သူတို့ပဲပြောန
ဒီမှာရေရေးမှုနေဆိုရင်ဒါရဲ့မကောင်းတဲ့ဘက်ကိုညှို့သလိုဖြစ်တယ်။ဒါဒီကြမ်းမှတ်မယ်နော်။မေရောမာယာရဲ့အဖေဒီသုဘဗုဒ္ဓတာကိဝေမင်းကြီး။ယော။တာကိဝေမင်းကြီး။ဟုတ်ပြီနော်။ဒေဝဒရဲ့အဖေနေမယ်သုဘဗုဒ္ဓတာကိဝေမင်းကြီး။ ဟမ်မေတော်မာယာကလည်းသုဘဗုဒ္ဓရဲ့သမီးလို့ပြောတယ်လေအဲမေတော်မာယာကလည်းပဲသုဘဗုဒ္ဓနဲ့မေတော်မာယာနဲ့ကမောင်နှမဆော်ရီမေတော်မာယာကသုဘသူတို့လိုတဲ့ငါမမျက်စိနဲ့ကိုမေတော်မာယာနဲ့သုဘဗုဒ္ဓသည်မောင်နှမအရင် သောဘဝရသဗ္ဗေမင်းကြီးကမေတော်ယသောရိယာရဲ့အဖေဟုတ်ပြီလားအဲ့တော့မေတော်မာယာမေတော်မာယာရဲ့နောက်ထပ်ဒေဝဒဲရဲ့နောက်ထပ်အဲ့ဒီမှာဘုသူပါလဲဆိုရင်ဂေါရမီဆိုတာမောင်နှမအရင်သုံးရောင်းပါလိမ့်လေ မောနမအရင်သုံးရမောနမအရင်သုံးရဆိုတော့ဒုတိယတန်ဒုဗျာလောင်သိတ္တဒမင်းသားကဘုသူ့ရဲ့သားလေမေရောမာယာအဖေရအဲသုံးတော်ဒနနဲ့မေရောမာယာရဲ့သားမေရောမာယာနဲ့သုဘဗုဒ္ဓနဲ့ဘာတော်လဲ เมโรมายาเนี่ยทุบบุทธะเนี่ยดิครับครับอ่าเออเอ้อเนี่ยๆเนี่ยเอาเปล่าไล่ไปเลยนายทุบบุทธะทุบโธดนะหรอล่ะทุบบุทธะก็ทุบโธดนะยောက်พระครับล่ะ ยามาโซไอ้นี่มานี่ตุนโดรณะเมญีกาตุนเยပြောละเมตุนโดรณะเมญีกาเมโรมายาเนี่ยเทียนลัทธะไล่ติเทียนลัทธะไล่တော့อกะเดวีมเหสีมีพญาจีอภิเนเตียนยောက်ไล่ติจับพี่เนาะตุนโดรณะเมญีเนี่ยอกะเดวีมเหสีมีพญาจีที่ปะตุไล่ มายาเทวีลูกขอเลยสาเท้มาเลยนอกมาดูว่าพญาล้อเองเมรอผิดลูกเมรอมายาสาเท้มาเลยมายาเทวีไอ้นี่มามายาเทวีผิดมายาเทวีเนี่ยเมรอมายาผิดล่ะนี่เมรอมายาเนี่ยโกรธมีเนี่ยก็ซ้อๆเปียเลยญีมาตะวันเวละญีมาอี้นะ
ยังไงอันนี้มาพมุนเลยสารีบุรุษวิญญาณพยาบาลเลยมาพมุนเราอุจจารยามาสุดวันนี้โอ้มองหน้าว่างเว้ยเดี๋ยวเราไปเทน่ะพ่อผู้เมรุมายาเน่ก็ระมีเน่มามายาดีวิญญาณก็ระมีเน่ยิ่งมาอันยิ่งอันยิ่งมาอันยิ่งก็พยาธินาพยาธิมาสุดวันมีฤทธิ์เราเช่นเนี่ยตัวนั้นน่ะมีเนี่ยมายาดีวิญญาณก็ระมีเน่อัตตาอยู่ยานาเรจิแล้วแต่ที่ยานี่ยาวเลยคือเนี่ยเนี่ยเอาลงหัว ตัวนั้นเนี่ยเนี่ยเอาลงหัวกบิลเอาชื่อนั้นเอาขอนะตัวเดียวมาเนี่ยมายิ่งยิ่งมาสิมาพี่เนี่ยมีเนี่ยกวนตัวลูกดามาโอ้ยเชื่อเวทีกวนตัวเนี่ยเชี่ยยาวยิ่งแล้วเองเราอยู่ดามอยู่มีรู้ก็ทุยขอนะอะไรเนี่ยสิเลยมั้งโอ้โหพ่อผมจะเนี่ยมีด้วยบัดทุยสุดามีมั้งเนี่ยอัดทุยสุดเลยเงี้ยสุดาวเบี้ยเจ เราตัวเราเนี่ยไม่ยิ่งอะมายาดีวิโยกขอรับมีกูเนี่ยเอาลงหมูที่มีอะไรแทบบีดออกมากบีดออกเนี่ยบีดออกขอลาเนี่ยเนี่ยบีดออกมาจีมายาดีวิโกอากาดีวิมีดีบีบีอันนี้เพี้ยนเนี่ยที่มีเอาบีดออกยิ่งมากเงี้ยขอรับมีกูเนี่ยเว้ยบีบีอันนี้เนี่ยเว้ยดูดูบ้านเนี่ยเปล่าเนี่ยดูดูบ้านเนี่ยเนาะน่าทำยิ่ง ที่เราเนี่ยเรียนในอดุลปองเนี่ยพยายามเราเนี่ยจุดยิ่งมาพยายามที่จะเอาเนี่ยปริธานีดีวิสระเมโนมาเนี่ยว่าไม่มาปริธานีดีอะไรมามาตั้งแต่ช่องเสียชิคุเนี่ยก็ส่งน้ำยี่นี่ยาวเนี่ยขานยานอ๋อดูความเนี่ยอีบอกกลุ่มพ่อเป็นผู้ลิขิตเราโดนได้โดนเนี่ยพยายามเราเนี่ยมาที่ด้านเมโนขวานเนาะ มาด้านในช่องเสียงกุศลนั้นนี่มาด้านในเมนาอันนั้นเนี่ยกูความมีอะไรเด็กครับอันนี้อธิมาก่อนมีการเรียนกูอธิมาพอแล้วกูอธิมาเลยสิแต่ด้านเมนาบุความมีบีโลในเยตุงเยมาเบก่อนมีการเรียนนันดาเมนาบุพอแล้วเนี่ยด้วยประชาเรียนเนี่ยนันดาเมนาบุพอแล้วนั่นเลยพี่น้อง อีโร่เด็ดเด็ดเด็ดเมียนาเนี่ยอีโร่เนี่ยนะอีโร่เนี่ยนะอาณาณาโมบุนอ๋ออีโร่เนี่ยนะเมียนาสุดาก็โกรธมีเอ็ดนะปนีเอ็ดกว่าเนี่ยตัวอย่างเมียนาตัวเมียนาตัวอย่างเมียนาส่วนความมีแล้วพี่นี่นะแต่ชีเนี่ยบางทีนะเรื่องตัดที่เนี่ยนะมาโอ้โกรธมาเมียนาส่วนตัวเนี่ยชีเนี่ยมาโกรธมีกูก็มีดอกบีบีอันยาวทั้งหมด ตอนนั้นเดี๋ยวแต่ชีเนี่ยมีเบียร์ที่เนี่ยเจมี่เอาไปเนาะอาจีเจเนี่ยมายาดีวิโอไปยินดีมีเบียร์ที่เนี่ยถ้าเรื่องก่อนมีการเล่นไปบอลลูนเดียวเลยอดูรู้เช่นด้วยนี่เนี่ยบอลนี่เนี่ยมีเบียร์ที่เนี่ยบอลนี่เออพยายามเราที่จะทำเวลาเนี่ยนั่นทำเวลาความมีเนี่ยเชิงกูที่ได้ทำเนี่ยแต่ชีเนี่ยบอลนี่มาเลยจากคุณนายพี่เราพยายามเราที่จะทำเวลาความมีเนี่ยนั่นทำเวลาความดาเนี่ยต้องเห็นด้วยมาพอเลย เปล่าดาวน้อพยายามเราเองบ่งงานจีมาเลยเปล่าน้ออามาเราชิกเกอร์เลยส่วนใหญ่ตัวแต่ถ้าเราไม่ทำพยายามเราผ่านมีเนี่ยจีมาเมื่อมาเนี่ยบีมาก่อนมีอะไรสักอย่างหนึ่งเนี่ยชีวิตตัวมาเลยกูเอี้ยมาอีกนะตัวเมื่อเราเมื่อตัวมีเนี่ยส่วนใหญ่นะกูเอี้ยมาอีกเนี่ยบ่าวเส้นหน้าจีบ่าวน้องเนี่ยต้องเนี่ยส่วนตัวเมื่อมวยเราเนี่ยมวยเราเมื่อมาเนี่ยมันตัวชีวิตเนี่ยเราไม่ยังเป็นยังส่วนใหญ่ เราเมียนเปียเนี่ยส่วนใหญ่ไอ้เราเมียเราไม่ยากนะแต่ถ้าเราเมียนาเปียงเราผ่านมีปีเนี่ยเฉยมาด้วยเจ้าเสด็จบุกกระทรวงน้ำยี่ยวคนนี้ยังไม่เข้าใจเราเปียเราเมียเราเวทท้องสันได้ในวันสายนี่เรียกว่าเปียอะไรเปียตอนนี้ในวันสันว่าเราเปียเราดีปีนี้ทำไม่สิ้นคนนี้นะนานาเมียนาดีปีนี้ไม่สิ้น ลีเอตามไม่สิ้นดีตรงนี้เนี่ยตรงนี้ตามไม่สิ้นดีอีน้องดูดูมีอะไรตามไม่ดีกูจะใส่จีบกูตามลีเอตามไม่ดียังไงเนี่ยมาท้าเจมันละตุ้มยาสีมาท้าเจมันละเจ๊ยังไงเนี่ยมาท้าเจน่ะพ่อไอ้มาพี่อันนี้นะพี่อันนี้นะมีเรื่องขอดมีเรื่องบุคคลเต็มหมดอ่ะมีทวีโลกคนมีทวีเวกของมายามะอเมงเงี้ยบอกยา
အမေကြီးအမေလေးဒီလိုပဲဖြစ်နေမယ်ဒီမိတွေကကျွတ်လောကတမတ်တဲ့မိတွေမဟုတ်ဘူးအမေကြီးအကြီးပြည့်လို့တို့အငယ်ဟောအထွေးလို့ဘူးအမေထွေးအမေငယ်ပဲဖြစ်နေတယ်အဲ့တော့ဒီမိတွေတော်ဂေါရမီရလည်းဘလောက်တော်မှဘုရားတော်ရဲ့ဘုံမှာကရုဏာတွေသူကမေတ္တာလည်းရှိပြီးသားနေတတ်တူသားပဲမေတ္တာတွေမှာတကားလည်းအမတော်ဟာခொနည်းရဲ့အတွင်နေရဆန်သွားတဲ့အတွက်ဒီတူဖြစ်တဲ့ဘုရားတော်သိက္ကတမင်းသားကိုမေတ္တာဘုံမှာကရုဏာရောမုဒိတာအကုန်လုံးသူပါသွားမှာပေါ့အမေတရားဝင်ထားရမယ်နှလုံးသားကမေတ္တာကရုဏာမုဒိတာဥပေက္ခဆိုမြန်မာကြီးနှလုံးသားကငါနဲ့တရားရင်နဲ့ဘလောက်တော်များချစ်ခြင်းမေတ္တာတွေပေးနိုင်လဲဆိုရင်ငါရဲ့လေးရသားပဲရှိတဲ့သားအရင်ကိုလေအထိန်တော်တွေခေါ်တယ်ဟေ့နားရငါသားမျိုးဝင်းတို့ထင်းပြီးလိုတဲ့ချိန်မှာအစာကျွေးချိန်မှာကျွေးသန့်စင်ပေးရမယ်ဒီမှာသန့်စင်ပေးတော့ငါသားလေးဟိုဒီငါတူသားလေးရခွင်အမတော်လက်ရဆန်တော်တဲ့အတွက်သူ့မှာအမေပြောက်သွားပြီငါကငါတူသားလေးကိုငါသားလေးအဖြစ်နဲ့ပဲငါစောင့်ရှောက်မှာဖြစ်မယ်ဆိုရင်ပြောချင်တာကသားအရင်းကိုအထိန်တော်နဲ့ထားပြီးတော့တူသားဖြစ်တဲ့ဘယ်ဟာတော့သိတတ်တာမင်းသားကိုမိတွေ့တော့ကရင်ဝင်ထဲမှာထည့်ရပြီးတော့နှုတ်ကြွတိုက်ကျွေးခဲ့တယ်ဝါဘတော်ကစီတင့်နဲ့ခွန်ကျွေးခဲ့တယ်ရင်ဝင်လေးတွေပြီးပြီးတော့ရင်ဝင်ထဲမှာအနှွေးတက်လေးတွေပြီးခဲ့တယ်အဲ့တော့ပြောချင်တာကပရိသတ်အဲ့ဒါပဲမိလေးတော်သောရမီယာဘုရားလောင်းခုနှစ်ရက်သားတွေကသားအရင်နန္ဒမင်းသားကို၄ရက်ပဲရှိနေတဲ့သားလေးကိုမိမှထားအထိန်တော်လေးလက်အပ်ပြီးတော့သားအရင်ကိုမေတ္တာကရုဏာမုဒိတာဥပေက္ခာလို့ခေါ်တဲ့အမေတရားရဲ့နှလုံးသားမြမနှလုံးသားနဲ့တူတဲ့နှလုံးသားနဲ့ချစ်ချင်းမေတ္တာပြီးအပြည့်ပေးခဲ့တာမပြီးခဲ့လားပြီးခဲ့တယ်ပြိဿရဲ့အဲ့တော့အမတော်မေရောမာယာနိုင်ဝစံပြီးတဲ့အချိန်ရမှာဝိရိတော်ဂေါရမီကအဂ္ဂဒေဝီမဟိတိမိဘရားကြီးညာလူအဲ့ဒီမှာညာလာအာနန္ဒလေးညာဒါဆိုရင်မိသွေးတော်ဆိုတဲ့သကလုံးဒီဒီကနေ့မိသွေးမျိုးကိုပြောတာဟုတ်လားမိသွေးအမီငယ်လို့ပြောတာပဲဖြစ်ပါလိမ့်မယ်။ဟုတ်ပြီနော်။အားကြောင့်ခொနေရဲ့သားဖြစ်တဲ့တူသားရဲ့အပေါ်မှာကြီးမားတဲ့မေတ္တာကရုဏာမုဒိတာဥပေက္ခလို့ခေါ်တဲ့မြမာကြီးရဲ့နှလုံးသားမှာရှိနေတဲ့တရားများနဲ့ဘုရားတော်သိတတ်တဲ့မေတ္တာရဲ့ပေါ်မှာကြီးမားစွာထားခဲ့တဲ့မိရေတော်ဂေါတမီဘလတော်ကြီးမားခဲ့လေဆိုရင်ဟုတ်ရင်ရေထဲမှာကိုးလာနိုင်နိုင်လွယ်ပြီးတော့မှဖွာမြင်သားခဲ့တဲ့သားရင်ဖြစ်တဲ့နန္ဒဆိုတဲ့မင်းသားလေးကိုလေးရသားလေးပဲရှိသေးတယ်အထိန်တော်ကြီးရဲ့လက်မှတ်အပ်ပြီးတော့မှစောင့်ရှောက်စေခဲ့တယ်ဆိုရင်ပရိသေဘုရားတော်သိတတ်တဲ့မင်းသားရဲ့အပေါ်မှာမိတွေတော်ကြီးရဲ့ကြီးမားတဲ့မေတ္တာတရားကပြောစရာတူသေးလားဘယ်လိုလဲအဲ့ရောက်ပြောချင်တာကအဲ့ဒီအချိန်ကစားပြီးတော့ဘုရားလောင်းဒိဋ္ဌာမင်းသားကိုနှုတ်ကြွတိုက်ရွေးရမယ့်အချိန်မှာဟောဒီရင်ခွေထဲမှာထည့်ပြီးတော့နှုတ်ကြွတွေတိုက်ရွေးလို့ပြီးခဲ့တယ်။ရင်ခွေလေးနဲ့နှွေနှွေထွေထွေထားရမယ့်ရာသီဥတ္တမရင်ခွေလေးပြီးပြီးတော့နှွေနှွေထွေထွေနဲ့ထားခဲ့တယ်။တပြေးတပြေးနဲ့ကြီးပြင်းလာရတော့လည်းပဲဒီလိုမနေနဲ့ဒီလိုမတိုင်းနဲ့ဒီလိုမသွားနဲ့ဒီလိုမစားနဲ့ဒီလိုနေဒီလိုတိုင်းဒီလိုသွားဒီလိုစားဆိုတဲ့အမေတရားရဲ့နှလုံးသားကလာတဲ့မေတ္တာတရားများနဲ့စောင့်ရှောက်လို့ပြီးလာလိုက်တာဒေသိုင်းသိတ္တမင်းသားလေးဆက်ကြောင်းနဲ့အရွယ်ရောက်တော့ယသောတရားနဲ့ဇနီးမောင်နှံဘဝအိမ်တော်ကြသွားပြီဆိုတာတော့မှမိသေးတော်ဂေါရမီကလည်းမယသိမိဘညာကြီးဖြစ်နေတော့အဲ့ဒီအချိန်ထိဘာကဲ့သို့တော်ဒနာမင်းကြီးနဲ့အတူတူပဲအမေအရင်ရဲ့မေတ္တာများနဲ့တောင်းကြည့်တဲ့အထိထင်းများလက်ထက်မပြီးခဲ့ဘူး။အဲ့တော့ပြောရင်လည်းပရိသတ်ရဲ့ခொနည်းသားဘဝတွေကလည်းစတင်လို့လာခဲ့တဲ့ချစ်ချင်းမေတ္တာတရားသည်ဇနီးမောင်နှံဘဝခံရရဲ့တော်ရရားနဲ့ထင်းများလက်ထက်တဲ့အချိန်ဒီအမေမေတ္တာအမေတောင်းဝန်များနဲ့တောင်းဝန်ကြီးစွာချစ်ခဲ့တဲ့မိတွေတော်ဂေါတမီပြောလိုက်တော့ဗျာအဲ့ဒီပေါင်းညပေါင်းညနောက်ဆုံးတတ်တော်29နှစ်ရွယ်မှုလူမျိုး29ဝယ်ဆိုသဒ္ဒနဇဖို့မှာဘုရားသောတော်မူတရားရှာသွားတဲ့အခါကျတော့ဘဝမှာပြိတ္တရွှေနန်းတော်နေယုံပိသားစုနေယုံသိတ္တမင်းသားခွဲခွာလို့မတော်ဘူးခွဲသွားလိုက်တာဒုက္ခဇရိယာကျင့်နာက6နှစ်နောက်တဲ့ဒုက္ခဇရိယာ6နှစ်ကျင့်လို့ဘုရားဖြစ်ပြီဆိုပြန်တော့နေပဲ
ပြန်ရောက်လာဒီတော့ဒေါရသရိယာကျင်းနာချောင်းနေဘုရားရှင်မိတနေ့တိတိပြည့်တဲ့နေ့မှာပြန်ရောက်လာဒီတော့ဒေါရသရိယာကျင်းနာချောင်းနေဘုရားရှင်မိတနေ့တိတိမှာရောက်နေတော့ရွှေနန်းတော်နဲ့အမေမိမိတော်ဘောရမီနဲ့အဖေတော်တော်နာမင်းနဲ့ခွဲခွာခဲ့တာလေဘယ်နှနေ့ရှိသွားပြီခုနှစ်နှစ်ပါခုနှစ်နှစ်ရှိသွားပြီပြည်တိုင်းဒါလီတော်ရဲ့မတော်ရဆောက်ဒီတော်တရားရှာနေတဲ့အချိန်ကြပြန်တော့လေပဲအမေတရားရဲ့နှလု
มีเรื่องของเราเมียนั่นลงตาเรามาเลยเวอโลอีเนี่ยเรามีดาเดียกันนั่นเลยอโลปูเราเนี่ยตาบอมาดุยอะไรดุยสิมีตาลงอดุยเนี่ยมาโน้ตเราเงาตาลิงเงาตาลิอเมียเนี่ยมาลุยอีอะไรตาลิมบุเบคนเนี่ยตาลิเจ้ากันอเมียเมเนี่ยมาโน้ตอยู่ในใจด้วยอยู่อย่างมูปีเกเนี่ยอเมียตา เป็นลมยามนิมเมลสุเรอเมียดียาวเย็นนวลเย็นเนี่ยนวลไหนมันนวลไหนมันนวลไหนนะบ่เอ้ยเราไม่ได้พยายามเชิญกันเลยเว้ยพยายามพิมีอาชีนั่นเราดำยันลงพิธีบุงารู้ยังตั้งใจตากิเวเมียมีอย่างมาดัติคีมามามาจีดูงเงี้ยดูกะยูดีเบียเมสิกุยเมอุดายเม งานก็ตัวลูกแต่เป็นอยู่พยายามพิจิตรไปไม่รู้อารมณ์อะไรกินเนี่ยงานอยู่เลยกันพยายามจะสุ่ยดำบูบูมาดับมันในดีเนี่ยข้ามาอีดูนู่นเลยแม่ขั้นเก็บดีเลยแม่เงี้ยจีเลยแม่งานเลยแม่ดีลงมาลงเต็มมือเนี่ยสามีมาดีสุดยอดอยู่ตรงนี้สิโอ้ไม่ดับมาสิโดไม่ยันดับมือยาจะอยู่บ้านมาไม่มีดาราไม่มีลูกหลานเนี่ยจะมาวัดกับพี่เราเอ้ยมาหลานเดินหลานลงชิ้นชู้เสียชิ้นเด็กบ่บริชิ้นชู้พี่เราหน้าไหนนะ แต่เนี่ยพี่เนี่ยเลยเบบีดาแต่เนี่ยพี่เนี่ยเมื่อตอนนั้นมีนู่นเมื่อมีนู่นก่อนมีนู่นสี่เนี่ยก็มีนู่นกับยังจ้าเนี่ยใช่ไหมพยายามเสียงเอามายังหาหน้าบ้างหน้าตาปานามีปารีปานามีปานุยันหน้าบ้างหน้าตาโมยิ่งใช้อะไรสิพยายามอยู่เลยก็มีนู่นสี่อยู่เลยมาพยายามจะสุดเลยจะจ้าตัวเนี่ยที่นี่ไหนมา ดีนะวูอันนั้นมาหน้าจีเดียมีเลยไอ้ดอกเมนูเลยที่ได้ยังอากูฮอลินเดตัวงานเดบิวต์นี่งาอาสมาเอาบุคคลยูบิโดยังพิวดาจันเนี่ยปกุลิโดมาพิโอเป็นเนี่ยบุอัลโลโลตีตัวเอาโนปรีดายเนี่ยนั่นเดียบอย่างเออาบุพยานะเนี่ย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 เนี่
ပေါ်ပြီးတဲ့အချိန်နောက်တန်းနေ့မြတ်စွာဘုရားကဆွမ်းခံကြွားတဲ့အခါသောတော်ဒနာမင်းကြီးကသူတို့အမျိုးကဒီလိုမျိုးသူများစီတောင်းစားတဲ့မျိုးပေါ်ဘူးဆိုပြီးတော့စိတ်ဆုံးမှန်ဆိုးနဲ့တားစီကိုလာရှာတဲ့အချိန်မြတ်စွာဘုရားကဆွမ်းခံကြီးရဲ့အကျိုးကျေးဇူးကိုခေါ်လိုက်တာအဘိဓမ္မာမင်းကြီးကအဲ့ဒီလမ်းပေါ်မှာပဲသောတာပတ္တိမညံပုညံရတဲ့သောတာပန်ဖြစ်သွားတယ်ဗျာ ဆောင်းရတာတနည်းကြာပြီမဲ့လို့ရောက်ပြီးနောက်တနည်းမနတ်မှာပဲအဖေပြီအရိယာလည်းပဲကိုရောက်မှာတော့အဲ့တော့အဖေရဲ့ရှောင်းသားခြင်းနဲ့ဆောသံမီရဲ့နန်းတော်ပဲကြွားဖို့ပြီးမှသားရင်လို့ရှောင်းလိုက်တာနန်းတော်ရောက်တဲ့အခါအဲ့ဒီမှာမိတွေ့တော့ဂေါရမီနဲ့ကြံတဲ့လူတွေရောသောတော်ဒနာမင်းကြီးကိုတရားဟောလိုက်တာသောတော်ဒနာမင်းကြီးကအဲ့ဒီတရားဝဲအပြီးပါပြန်သွားလဲဆိုရင်တက္ကရာကံတစ်စင့်တက်သွားတယ် သောတာပန်မင်းကြီးတက်တာထားလိုက်တော့အဲ့ဒီမှာမိရိတော်ဂေါရမီကလည်းအဲ့ဒီတရားပွဲမှာပဲဘုရားကြောင့်ဒီနောက်တည့်ရဲ့နန်းတော်ကတရားမှာပဲတရားပွဲမှာပဲသောတာပတ္တိမညံပုညံတည်တဲ့သောတာပန်အမေဖြစ်သွားတယ်ဗျာ။ဒေသာယံပြန်ပြီးတော့တွေ့ချင်လိုက်မယ်ဆိုရင်ခொနည်သားနေတဲ့ကတကယ်ကိုချစ်ခြင်းမေတ္တာအပြည့်အမေနှလုံးသားကလာတဲ့အမေမေရောမာယာရဲ့ နှလုံးသားနဲ့တထတဲ့ကြတဲ့အမေမိရေတော်ဂေါရမီ။တာရီရဲ့အပေါ်မှာချစ်ခြင်းမေတ္တာမျိုးစုံနဲ့စောင့်ရှောက်ခြင်းနဲ့မိရေတော်ဂေါရမီခွဲခွာရတဲ့ခொနနှစ်တာကာလအတွင်းမှာသောကရီအလွမ်းတည်းမျိုးစုံနဲ့မျောလင့်နေလာရတာပြိတ္တိယံရောက်ပြီးတွေ့တဲ့တမဏန်ဤအပင်မှာပဲအရိယာနေပေကိုသာတော်ကြီးကပြန်ပြီးတော့မဆောင်ရှောက်ဘူးလား။အဲ့ဒါပဲလားပြိတ္တိယံ။
ဘုံတရားနာမည်ဘုဒ္ဓပိတာတယ်မေတ္တာရောမေတ္တာရောမြန်နဲ့အမိကလည်းအမိအစစ်တရားရဲ့အမိရဲ့အချစ်တွေနဲ့သားကြီးကိုစောင့်ရှောက်လို့မွေးမြူလို့လာလိုက်တာသားကြီးကိုတော့ဒီနေ့သားလေးရသားလေးကိုဘေးဖယ်တာပြီးတော့ဒူသားကြီးကိုဟောဒီအမိရင်တွင်နေမှာပြိတ္တာကြီးဘုံဘုံငယ်ငယ်တို့ကရတဲ့ကြောင်လေးရှိတယ်ကိုလာရင်တွင် เซล่าเวพွားปูเสขานะสอนชาญาญาโกลายินเวเซล่าเวพွားเนี่ยเจตวาสาได้ไม่ปั่นน่ะโหธรรมะนี้นั้นต้องได้แต่ไม่ตีกูล่ะโสดนะป้าเลยล่ะโกลาลองโนยินเนี่ยมาล่วยเกียะเดโกลาลองโนล่วยเกียะเดเซล่ายောက်ได้เฉยมาพွားเมียนเกเดถ้าเมียตมีได้ไม่ตีกูล่ะเอ้ามาปริตัย ตานันดาก็เลยดีอาชีพมาเป็นกวนส่งพี่တော့ญีโกเนี่ยก็ต้องแยกไปควาชาน่ะพี่เลยมีฤทธิ์ดอยอมเมรมายาโยโบสัตขานันช่องชาเปลี่ยนยาเนี่ยอปุริยสัตเนี่ยคาเรงานนี้ไม่ช่องไม่เอาล่ะเป็นตัวด้วยเนี่ยงาอปุริยสัตเนี่ยเฮ้ยงาไปเดมาล่วยตาเนี่ยงาตานี่อปุริยมีเลยเป็น อัศจินทร์ซายฮอดิไปเดมานี้สินลาสิผิดนี้แหละงาตานี้อัศจรรย์นี้ขันยาเลยเป็นอคากุซายอเชิงกุซายโอ้ปริตัยกุซาเนี่ยทะเมนลงได้กุซาเนี่ยอซาซาไรมายีวินเนี่ยมาไม่อยากดีเนี่ยวันไปเทงก็ตาไอ้เนี่ยก็ปฏิตันนี่ตีนี่เนี่ยตาอั่วตะมี้อั่วอเมรุมาไม่ช่องยินเนี่ยอังงาบ่บ่เนาะ นานาเมตตาကိုရှောင်ကြဉ်ရတဲ့အတွက်နာနာเมตตาဘုံမှာတားတဲ့အမေတရားရဲ့မေတ္တာကရုဏာဟောဒီမှာသာယခင်နာမေနေတတာမေတ္တာရဲ့ဘုံမှာလည်းထားတဲ့မေတ္တာကရုဏာအဲ့လိုဒါလာပြီးအမေတရားရဲ့ပြီးလာတဲ့မေတ္တာအစစ်နဲ့ချစ်ခြင်းသည်စောင်းလဲရတာကခုနှစ်နှစ်လို့သို့တော်လည်းပဲဒါကစောင်းတဲ့ခုနှစ်နှစ်ကချောင်းနှစ်ကဘုရားမဖြစ်သေးဘူးဘုရားဖြစ်ပြီးတော့တစ်နှစ်ပဲစောင်းရတာတစ်နှစ်စောင်းရပြီးပြင်
يوم يانتكالي كيلاي دا افيا يدو دارنا ميني غولي نغلالا ميمان يانغو يانديان ديا دماني جيزو سالايدي امي جدي ميري روغورا مي غولي بريناي ديا دماني جيزو سالايدا دودا مامشي دوامي صلاة مدى بيجي مدى يوجي يوم ياندي تو الو اجابو مقامو เออไอ้เนี่ยเนี่ยมริตาเนี่ยเนี่ยเปล่าจ้ะส่วนพระญาติเนี่ยเตียรีนายเนี่ยไอ้เนี่ยอริยะเนี่ยไปยောက်ละเนี่ยมีด้วยเนาะขอได้มีเทนีมาจีตนโดดนะมีนี่ก็ญาติสาพระญาติสีกันเนี่ยเตียนาปีเนี่ยอเจนนอกซ้อมยานาผิดหลุที่อยู่ออกมาแล้วก็สั่นทวบีเนี่ยนอกไปเนี่ยเนาะดิมีด้วยเนาะขอได้มีล็อกกี้รู้บ่มีโหสิ่งเนี่ยทวบีตอวี งาปิ้วซ้วยเมตโตนะตะนะเมญีเนี่ยเวลောกะอเลมาไม่ရှိတော့ဘူးงาလည်းပဲဟောဒီလောကီနေမှာနေရတာမပြောပိုက်တော့ဘူးပြောပါစိတ်ခုလေငါသားတော့နန္ဒမင်းသားဖြစ်တော်ပြီအဲ့ဒီမှာပြိဿနေနန္ဒမင်းသားကရဟန်းဖြစ်တော်ပြီနောက်တနေ့သူတို့လည်းရဟန်းဖြစ်သွားတာငါသားတော့နန္ဒလည်းပဲရဟန်းဖြစ်နေပြီ ငါဒူတော်လေးဖြစ်တဲ့အရှင်အာနန္ဒလေးရဟန်းဖြစ်နေပြီ။ငါဒီရှင်နန်းတော်စုတည်ပြီးဗမ္မမောဇေအရှိတယ်နဲ့ငါလည်းပဲဟောဒီနန်းတော်ကြီးကိုဆုံးပါပြီးတော့ရသောဘုရားရဲ့သာသနာတော်မှာဖန်ဝါနိမြတ်နဲ့ဘေခုနီယဟမဘဝကိုရကျင်လိုက်တာ။ဘာရန်ပြီးခဲ့လိုက်တာတဲ့။ယဟန်ဆိုတဲ့ပရိသတ်အမျိုးသမီးယဟန်ပေါ့ဗျာ။ဘာရန်လဲ။ เบิกคนเนี่ยอยู่ตะมีย่าผิดขึ้นไล่ตาเมนอีสิทธิ์แท้มาแล้วไอ้โหลผิดนี่เลยพี่เนาะปริตัยตูเนี่ยปารมีตูเก้จ้ะเนี่ยตาเกวยเมธีงาหยาล่ะเนี่ยไอ้โหลสิทธิ์แท้มาผิดเนี่ยฮะอุบอีเนี่ยน่ะไม่เกี่ยวหรอกงาเบิกคนนี่มาผิดขึ้นไล่ตาเนี่ยอยู่ขึ้นไล่ตาตูก็เลยผิดนี่เลยพี่ลาจ้ะโดดีใจสิทธิ์แท้ผิดนี่โหลไม่อยากกูมีด้วยรอบารมีอ่ะตูตานี้พะยังกูขึ้นมาล่ะเนี่ย เบิกคนนี่ဆိုတာတော့ခွင့်ပြုလို့ရမှာပေါ့။ဒါကြောင့်ငါကြောက်ကြမယ်ဆိုပြီးတော့เบิกคนนี่ဒီမှာကြီးကိုချင်းတက်ပြီးတော့မလောက်ကြလဲဆိုရင်လေเบิกคนนี่မှာရဟန်းအဖြစ်ကိုတောင်းမယ်ဆိုမိတွေ့တော့ခေါ်လို့မိနေခါနေတိုင်မယ်ပြီးတော့မြတ်စွာဘုရားစီတော်ရှောက်တယ်။မြတ်စွာဘုရားစီတော်ရှောက်တာပြိတ္တရေ
ยามยามเยอะแยะสุเยอะสอบยังไงปัจจุบันยังต้องเจ้าหน้าปลาไหลเนี่ยยามูมีด้วยดอกยามเก๋เลยได้เยอะสอบยังไงมิดดันเนี่ยได้ดันลูกน้องมาที่จะมีชีวิตมิดดันเนี่ยเราพี่ไหนมาพี่ไหนมูแต่เมื่อวิ่งด้วยตัวเลยสวยไม่ชอบอันนี้อันนี้ต้องมีงานอะไรไปมาลูกเดินมาเลยน้าเด็กก็ต้อนเด็กขาดเจ้าหนี้ ยังสอบยังไงวิธานีมาเรียนตรงนั้นแต่การเรียนเขาสามวิชาของยี่ปีแล้วแต่การเรียนที่เราอย่างนี้ก็ได้ยังไงอย่างนี้แต่การเรียนก็ต้องมีบาลานซ์เลยส่วนวิธานีมีชีวิตเช่าใครอยากเรียนบ้างใครอยากเรียนบ้างมีอะไรมาพยายามต่อไปว่าอย่างไรเลยส่วนอาชีพอะไรนะดูดมองใช่ไหมฮะที่เราเรียนมาแล้วก็มีเขาเรียนพยายามมากไปพาวานีมีอาจารย์ยังไงเสียงนั้นมีมั้ง ที่กับผมสอบบีบีเนี่ยบ้าบัวบุบีบุเวชิโดเลยไอ้เราจะบีบเราชอบโนมาอาชีพเนี่ยเนี่ยไว้กูชอบไปอุลีบ่ตัวเราอาชีพอะไรนะกูยินดีเอาอย่างนะอาชีพอะไรนะเดี๋ยวชอบอาชีพอะไรนะชอบโนเลยไม่สอบไปยังคุณไม่ไปดีบุน่ารำมาเพียงเจ็บบ้านเราคุณไม่ไปดีนะบ้านนี้นุสเซนเลยไอ้เนี่ยมาตั้งนานเสียแล้วบ้านนี้ไม่ได้ดอกบ้านนี้คุณไม่ไปอยู่นุสเซนไปยังคาย งูท่านยันดานี่เราผู้ยาวนี่เนี่ยยันดานี่อ่างเราเนาะแล้วเชียร์นันดานี่สกุลนี่เนี่ยเชียร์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 ยาบอมากุลายินเลยเซลล์เวว่าพ่อท่านเนี่ยมีมหุบเป็นมหุบยาดอเลยเชียร์เชียร์ก็คนยันดานี่เนี่ยการีนุจดได้ยุ่งเกเรมีพิบาลเนี่ยเชียร์เชียร์ก็ยาดีดานี่มีบุตรมุยอาดานี่ขันเนี่ยมุยอาดวน ฮอลลี่ยี่หัวเนี่ยมาอยู่ยามบุบีเกเรมีพิบาลเนี่ยเพียร์เชื่อเพียร์ยี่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 
ဖို့နေမှာဆိုတော့ပြိတ္တေဘာပဲပြောပြောနေယန်းနေရှိသလိုယန်းမအမျိုးသမီးတွေကလည်းဒီတဲမှာပဲရှိတာဖြစ်နေတယ်အကယ်၍ဘုဒ္ဓဆင်သဘာဝမနေနဲ့မတိုင်နဲ့ပြဿနာတွေကလာမယ်လေဒီမှာအဲ့မှာမြတ်စွာဘုရားဂရုတန်7ပါးဆိုတာအမိန့်လိုက်တာဟောဒီဂရုတန်မှာ7ပါးကိုလိုက်နာနိုင်နေဆိုရင်ငါခွင့်ပြုမယ်အမှန်တော့ပြိတိုင်တန်းခွင့်ပြုရင်ရတယ်ဒီဂရုတန်7ပါးကိုဟောဘကသရာစိတ်တွေနဲ့ဖြည့်ကျင်းတဲ့တဖဝတ်တက်တဲ့ချင်းဒီဂရုတန်7ပါးကိုလိုက်နာပါမယ်လို့ခရီးပေးအောင်စောင့်လိုက်တာအာမိနေတော်ရားတပည့်တော်လိုက်နာပါမယ်ဟို900လားလဲလိုက်နာပါမယ်ဆိုတော့မှမြတ်စွာဘုရားကင်းစေတနာနာခွင့်ပြုလိုက်ပါပြီခွင့်ပြုလိုက်ပါပြီဝတ်ပေးလိုက်ပါတော့ဆိုမှဒီလိုတော့ခေါ်ရမယ်အဲ့ဒီမှာဗေကုဏီမယဟမဘောကိုရရှိတာယဟမဘောရရှိရတာနေပြိတ္တေတရားကျင့်တဲ့အခါမှာလည်းပဲညင်အပိုင်းချကိုသိတဲ့နေရာနဲ့ဝါအကြီးဆုံးဆိုတဲ့ဣတတဲ့နှမျိုးဒီလိုတော့ခေါ်ရမယ်ရပါနေအဲ့မှာလူချင်းတဲ့စကားလုံးလေးနားတော့မယ်ပြိတ္တေရှင်တော်မြတ်ဖြင့်ထာဝရဘဝဒီမြတ်ကြတဲ့ငန်းကိုဆင်မြန်းဝေရလိုက်တဲ့မိတွေတော်ဂေါရမီရှင်တန်းတော်မှာလို့ငါ့ရဲ့အာယုံကမကုန်ဒီမယူတော့ဘူးလေအမြဲတရားကျင့်လိုက်တာပြိတ္တေတတိကျတော့တန်ခိတ္တဆိုတဲ့သုတ်တန်ကိုနာပြီးတဲ့အချိန်မိတွေတော်ကြီးဟာလည်းပဲခမဲတော်ကြီးသောတော်တနာမင်းကြီးတို့ကိလေသာခတ်သိမ်းအကုန်ငြိမ်းတော်မူတဲ့ယန္တာထီရီမာကြီးဘဝကိုရောက်တော်မူသွားတယ်ပြည်တော်ကြီးဘာဖြစ်သွားလဲ။ယန္တာဒီဒီမာကြီးဖြစ်သွားတယ်ပြိဿယေပြောနေတာကဒါလေးတစ်ခုပါပဲ။အမေရဲ့ပုံပုံနဲ့အမေအရင်ရဲ့နှလုံးသားကမေတ္တာကရုဏာမုဒိတာဆိုတဲ့တရားတွေနဲ့အမေပြည်တော်ကောင်းရမီကလည်းတာယင်သိတ္တတ္တမင်းသားကိုဆောင်းလျှောက်လို့မေတ္တာစင်နဲ့ဖြစ်ခဲ့တယ်။တာယင်ပြည်တဲ့ရှင်တော်မြတ်ဘုရားကလည်းပဲအမေနဲ့ပြန်တွေ့ပြီးတော့24နှစ်အတွင်းမှာပဲအမေဟိုကြည်စုဆက်လို့မေတ္တာတတ်တဲ့နဲ့တရားဟောလိုက်တာသောတာပတ္တိမညံဘုံညာကိုရခဲ့တယ်။ဘုရားဘာသာမေတ္တာနေခဲ့ရင်မေတ္တာညီမြခြင်းမရှိခဲ့ရင်တရားရမှာမလား။တဆင့်မြင်လိုက်တော့တရားပရိသတ်ရဲ့ဘယ်သူမှခွင့်ပြုခြင်းမရသေးတဲ့ဘိက္ခုနီမဆိုတဲ့ဘဝကိုလည်းပဲအမေမိတွေတော်ဂေါရမီကိုပထမဆုံးအဖြစ်နဲ့ခွင့်ပြုလို့ပေးခဲ့တယ်။ပြိဿယမေတ္တာတတ်မပိုင်ပေးလို့ရမလား။
งามเมเพกุณีมาဖြစ်ပြီးတော့ဘာတော့ဒီလောက်ဆိုရမှာပြီးတော့ရမှာထအောင်အမေဟောတော်တာဝန်ကနေသက္ကရာကသက္ကရာကနေအနာနာအနာနာကနေယဟနာဖြစ်ပေါ်ရန်တဆင့်တဆင့်မြင့်တဲ့မြင့်တဲ့တရားတွေနဲ့ကျေးဇူးဆန်လို့ဟောလာလိုက်တာသာခိတာတုတ်တံမြတ်စွာဘုရားတန်ခါနာပြီးတဲ့အချိန်သာဒီရဲ့မေတ္တာရောင်မြန်တတ္တိရသွားတဲ့အမေနှလုံးသားမှာ ကိလေသာခတ်သိအကုန်ကြီးသွားတဲ့ယဟနာထေရီမကြီးဖြစ်သွားပါပြီ။ပြိဿရေတာမိနေရရဲ့မေတ္တာရောင်မြန်လေးသည့်အပြန်အလှန်တကယ်ကိုကြီးစုများပြီးတော့မဟုတ်ခင်ဘူးလား။အေးဒါကြောင့်အမေလေးဆိုပြီးတော့ဓမ္မလုံးကလည်းအမေလေးဆိုရင်တော့လွတ်ပြတာပဲ။အမေလေးဆိုဘာလို့လဲ။ပြိဿရေတချို့တချို့သာသမိတရားတယ်လီဖုန်းလေးနဲ့အမေ ตาดีเนี่ยก็เลยเนาะตะแหน่งงานนี่ดีดาหมูตะแหน่งงานเนี่ยดีดาหมูเปียวดีเปียวมะลาได้หมูปริศนาอีตะจุเนี่ยก็เลยอเมอเมนี่อะเดิมอเมโหไอ้มามอมมูนี่พูดไล่เนาะปริศนาอยู่มะลาหมูมูนี่พูดไล่ดาเมียนี่ปริศนาไอ้ลูกตาตะมีนี่ไม่ชื่อหูล่ะตะจุตะจุนี่ย่าတော့อเมก็တော့ไอ้มาတော့ขอดาบายชินโนก็ขอดาโนบลาเป็นช่วยจอช่วยจอ ဒီကကျမတော့အမေကိုအိမ်မှာမိထားတယ်အိမ်မှာမိအတူနေတယ်အမေလူလေကောင်ရောက်ရင်ကြွားတော့ကြွားနိုင်တယ်ဒါပေမဲ့လို့ပြိဿရေအဲ့ဒီအမေကိုအိမ်မှာတရားသွားကြည့်လိုက်တော့ပရိဟောချာမိကိုမှသောကမကင်းမီတဲ့ပကလွဲနေတဲ့အမေတွေအများကြီးပါပဲအနိစုံနေတဲ့အမေတွေအများကြီးပါပဲနှုတ်ဦးတိုက်ပြီးနေတဲ့အမေတွေအများကြီးပါပဲမေတ္တာကပြိဿရေ ရောက်ပြန်မဟုတ်တဲ့အဖြစ်သာသမီကိုပေးခဲ့တဲ့မေတ္တာကမိဘတစ်ပါးကအမေကပရိသတ်ဖြစ်ပြန်ပြီးတော့မြေးအထိလိုက်ပြီးတော့အဆက်ပေးရတာမျိုးတော့လောကမှာမရှိဘူးလားရှိတယ်အမေလေးအမေလေးနဲ့ပရိသတ်ကြီးမုံမိုးလေးတမောင်းတော့ရှေ့ကြကြတော့ပြီးလိုက်တာနဲ့အမေဒီနေ့ပြန်သွားလာပြန်နေသမီးတို့ဘယ်ရောက်သွားလဲဘယ်နော်အမေမိသိတာတော့မင်းဒီကောမငြင်းဘူးတော့ရှောက်ရှောက်သွားတယ်မင်းတခါပိတ်တာတော့အမေအမေကပရိသ
ပြောရင်ဒါပရိသတ်ရဲ့မေတ္တာရောင်မြန်ရှိဖို့မလိုဘူးလားလူတွေပရိသတ်ရဲ့အမေအရင်မောင်းတဲ့မိရဲ့တော်ကောရမီတော်အမေအရင်ရဲ့နှလုံးသားနဲ့တကယ်ချစ်တဲ့ဆိုရင်ငါတို့ရဲ့အမေအရင်ရဲ့နှလုံးသားလေးကိုမြင်နိုင်စွာရှိလို့ဖောက်ကြည့်ကြမယ်ဆိုရင်တထန်းလေးလို့ပြောရင်ရမ်းမရ မိရဲ့တော်ဘောရဘုရားကိုမိရဲ့တော်ဘောရမီထေရီမာဤလူသားဘဝလုံးကဒိဋ္ဌာန်မေတ္တာလေးအပေါ်မှာနန္ဒာမေတ္တာလေးအပေါ်မှာထားခဲ့တဲ့အမိမေတ္တာတရားမျိုးတွေငါတို့အမိငယ်လူစဉ်ပိုင်းလူဘဝမရောက်ခင်ကာလကလေးကဝမ်းပိုင်တယ်မှလွယ်ခဲ့တဲ့ကအမိနှလုံးသားတွေကထားခဲ့တဲ့မေတ္တာတွေလူဘဝရောက်လာခြင်းကနေတရားချင်းထားခဲ့တဲ့အမိနှလုံးသားတွေကမေတ္တာတွေပြိုင်မယ်ဆိုရင်ပြိဿရင် ဘယ်သူမှနိုင်နေဆိုတာမရှိပါဘူး။အကုန်လုံးအမေတိုင်းရဲ့နှလုံးသားမှာဒါမျိုးရှိလားမရှိလား။ရှိတာပေါ့။အင်းတစ်ခုတော့ရှိတယ်။ကွန်ပလိန့်တက်နေတော့ဟာအရှင်ဘုရားအဲ့လိုတော့မပြောနဲ့။တချို့တွေမွေးပြီးပြစ်တာတွေလမ်းပြီးပြစ်တာတွေအများကြီး။တချို့မွေးပြီးတော့ကလေးချင်းကြောင့်မသွားပို့တာတွေအများကြီး။ဟုတ်တယ်။ဒါမျိုးလည်းရှိပါတယ်။မပြစ်လို့လည်းဆိုရင်မိန်းသားရင်တရားမှာရာဂိုင်းတို့နဲ့တွေ့ရင် 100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 0
ကိုယ်အမိဒါမတရားဘေရှာကြပါပါပြိတ္တရေတရားနဲ့မတရားတောင်းနေမတရားဖြစ်လာတဲ့အမိမျိုးနဲ့တွေ့ရင်အမိအပြည့်ကြီးပဲအကုန်မဟုတ်ဘူးလေအမိအချက်ကြီးပဲအကုန်မရတာမဟုတ်ကိုယ့်ရဲ့မမြင်နိုင်တဲ့အတိတ်ဘဝကညွန်ညူးခဲ့တဲ့မေတ္တာခန့်ချောက်စေခဲ့တဲ့အကုဒုကံဒီကံတွေပဲကိုယ်အဲ့ဒီလိုဘဝမျိုးရောက်စေနိုင်မယ် Kau berada jauh mana, kamu nak mahu apa idea, punya ni, punya ni, belum berada.
แล้วถ้าเกิดเตยตาสรานี่ตะกาเนี่ยตู้เนี่ยอกุโตกันเนี่ยจีมาเลยนะกุโตยามหมดตะงายวาเรามาเนาะตะงาตะงายวางาจาเลยวาเรามาตู้นี่เนี่ยอาเชนาอยู่ตู้แลมวยพี่เหรองาจาไม่ยาเอ้อดิเวลามาโตบ่ยาบ่ฮู้บ่ก็เลยงาจาไม่ยาเหมือนเราซุบไม่ได้อาเชนาดิพุทธะเนี่ยเกยตัวน่ะอาเชนาดิพุทธะเราเนาะที่มาปัญญาเนี่ยเอตระเนี่ยเลยไล่ยาอยู่ไล่ยายังไม่ทีนญาณีดา ตัวเนี่ยสงฆ์อยู่ก็สวมยามเนี่ยเจ้าเสียมาแล้วนะเฮ้ยอ่ะอติกะอยู่เลยอกุโตกันอโจปีนายไอ้ลูกอเมียวเนี่ยตุ้ยเดลูกสนากันอเมบัจจิเวจี้ลงมาโคเยกั่นโหเนี่ยเปลี่ยนจี้บ่รู้นะดูดิเปล่าจริงๆแล้วดุอาโลนานีดาดุปริตติอาโลโคอเมดิไอ้อเมียวเนี่ยมาป่าบ่ป่าบ่รู้บ่ป่าอยู่เลยไม่ได้ อเมฮอริโกยีโกอเปมันทมิโนกุลาโจเสนะด้วยเกเรฮอริยีมวยเนมาดุโจเรตันจุมิโยยูยาปุริเปเกเรตะเปเตเมเนงาตาอิงาตะมิญีลูเซปิเรตาอิตะมิเตียวเพโบยันอะตวนอเมอะลุนกาวเนขออาริทัสสารีเนจีมวยซองจาวโดลาไลตาเอดิมาเนตาวงาบิดวามิปะไลไดตะเกซอยินิมวยปิโร มันมวยแบบเนี้ยเพี้ยมาเช้าแกกูมวยพี่เราเพี้ยมาเช้าแกกูสุนันเนี่ยอเมมิตรดานั่นลงนั่งอันนี้มาเนี่ยลงนั่งตัวพี่แต่มาลงนั่งกูอากว่ากูมาพี่สมุนโลเทนกูเห็นลงมาเนี่ยแบบกูเป็นมันนะแบบพี่เนี่ยอเมนั่นลงนั่งอะไรได้ไม่ได้หรอกอเมปีนัยเนี่ยชิดได้หรอกอเมปีนัยเนี่ยลูกอัจฉริย์เราอกุลงปีนัยมาอเมมาเชื่ออย่างนี้ตัวดาวน์ลงล็อกอินยี่สิบได้เด็กการีสิ่งนี้จะเรื่องเวดดาวน์เนี่ย เอ็นอาเมียวไม่ยากหรอกมาบีนัยน่ารอกอเมียวไม่ดังเลยมาสายกูโนบาเนี่ยเว้ยสายเล็กเว้ยอเมียวไม่ดังหรอกแต่มุกจะได้เนี่ยงาอเมียงาโง่แต่ชาอันลูกอเมียมาสานเนี่ยไม่มาอยู่เลยหรอกงาโง่โกงโง่เพี้ยมาชาแกมูแต่ชาอเมียมาสานเนี่ยไม่มาเลยหรอกงาโง่ไม่มีเพี้ยมาชาแกมูงาโง่พิญญาเนี่ยเต็มบีเนี่ยเนี่ยสองสองแค่เลยสวยไหมอเมียประกาศดาวงาโกงเงาพี่เนี่ยบีเลยได้เอ้ย โยนีนาราบีเรียกว่าอะไรบีตุยขันธ์ใจดีจีบอ๋องาดีงาเย็นนาราอยู่โหคนเย็นนาลีเนกาตาเย็นเดียวบ่มาทารีอเมียเย็นเดียวเย็นเป็นดามโยเนสังชาโลชิกิงเอเรดามุทากิเดองาตาอีกาเลพยาพิเยอดองาบ่มาอเมียเย็นเดียวบ่พิยาเมเป็นดามโยเวเตียดูเรเนขอไปไล่ดางาดีเนกิเลดาขันธ์ใจอโกงเย็นเนยฮานาคิริมาฮิบวะกุยอดวะเกบี ไอ้ที่มันยศสัพยากันเนี่ยเวลาลีบีเนี่ยก็มาวันโตยาเจ้ามาตรีนตรงนี้เลยใช่มีเรื่องก่อนมีการเลวไอ้มาวันโตที่เวลาลีบีเนี่ยมาเป็นตรีนตรงนี้มาเรื่องอะไรเนี่ยพยายามจะเนี่ยเนาะเบิกุนีมาดิบุอัลลอฮ์วิเดนียามานี่ก็ไม่เป็นแล้วยศสัพยาเนี่ยมันดีบ่มีมาตรีนตรงนี้เลยเบิกุนีที่นี่มาอีมีเรื่องก่อนมีไปได้ ตอนนี้จ้าเราตัวเองเชื่อใจได้ไหมบ่ฮัลโหลเนี่ยเชื่อใจได้ไหมนี่ตาเสียบีเนี่ยเชื่อพระธรรมบัณฑ์เวนซ่าพระธรรมบัณฑ์เวนซ่าบิดาพระธรรมบัณฑ์ก็ท่าเรื่องมาบิดาโดยเสียงยังไงดูจีซามาโอ้งาวายาลูกวารุงาเลชวนันโนมาดีกุยังเงี้ยชวนันโนมายังไงดาโลกิชันตาลีเด แต่โมมาเพียงใดเนี่ยตาลีเดียกุนโนยุตัยจุยโนงามวิวอยู่ไม่ยากเลยไงยังไม่ได้กลุ่นอะไรเนี่ยสังชาเลยเนี่ยงาตาอีกาพยายามเพียงกูยานามยานโนเลยไหมงาตาอีหัวใจเลยเดียร์เองก็ขันซากุยยากเลยโนตู้เย็ดที่บอกว่าชาไล่เด็กคุยยังนี่กูจุยบิดอกจีนูนี่เด็กเชี่ยจีนูยังไงไม่รู้ยี่ไม่รู้ความหมายภาษาเนี่ยไงโอ้ฮอบี งาดีดีกันนี่อัตตาเดียนะเสียยาวเขยบีเนี่ยอัตตาเป็นเราเยอะตัวเลยเที่ยงนะเสียอัตตาเดียนะเสียยาวเขยบีงาเยอัตตาไปยานีลูกยีมาบลาอมยานีโวจันดีเลนุอายุติงคาระตุยอัตตาไปยานุยานาเทนิมาอิสุบยาเซนยินจิไลนาเรดายะฮะข้าตาเดงะกุนีบีเบ้ไอ้ที่มันตั้งแต่กุนีบีเบ้ไหน อาตาเดียนะเสด็จนอกจากนี้ก็ไม่ใช่เราไม่รู้ยังองค์อาตาดังกุมีบีเมถ้าเสงาดีปรีดีวันสามโมจิงโอยาวดีบีงาปรีดีวันสามาพิจดเม
ပရိသေဆင်းစားကြည့်လိုက်ဘောကျန်တာတွေဘာမှမစင်းစားနဲ့ငါဒီမဟာအောင်တော်တွေမှာဟောဒီမှာနေခွင့်ရတယ်ခင်ရှင်တော်မြတ်ဘုရားကလည်းပဲဝိသာလီမီဟောဒီပြေမှာပဲမဟာအောင်တော်မှာပဲသတင်းသုံးလို့နေတော်မူတယ်သူစီရင်လိုက်တဲ့စကလုံးလေးကပရိသေတော်တော်လေးကိုစီထဲမှာဝန်းနေကြငါဒီနဲ့ငါသားတော်ရေးဘုရားပရိသေဆာမာကိုလည်းမြင်ခွင့်မရနိုင်တော့ဘူး အရှင်သာရိပုတ္တရာရှင်မောဂလန်တို့ခေါ်တဲ့တာဝကကြီးနှစ်ပါးပရိနိဗ္ဗာန်ဆမ္မာကိုလည်းငါမြင်ခွင့်မရနိုင်တော့ဘူး။ငါယင်ပြီးတော်လေးရာဟုလာပရိနိဗ္ဗာန်ဆမ္မာကိုလည်းငါမြင်ခွင့်မရနိုင်တော့ဘူး။ငါသာအရင်အန္တမထေရပရိနိဗ္ဗာန်ဆမ္မာကိုလည်းငါမြင်ခွင့်မရနိုင်တော့ဘူး။ သူတို့ပရိနိဗ္ဗာန်စံတာကိုမြင်ခွင့်မရနိုင်တော့တဲ့အခြေအနေမှာတော့ငါအာယုဒိနာတာလွတ်မှာဖြစ်တော့မင်းတဲ့ဟောဒီဘုရားရှင်ဟောဒီသားကြီးတွေငါမြင်နေပြီပရိနိဗ္ဗာန်ပစံခြင်းမှာပဲငါသူတို့အရင်ပဲပရိနိဗ္ဗာန်ဆံမှဖြစ်တော့မင်းလို့ပရိနိဗ္ဗာန်ဆံဖို့ဆုံးဖြတ်လိုက်ပြီပရိသေဘာဖြစ်ဖို့ဆုံးဖြတ်လိုက်လဲ ပရိနိဗ္ဗာန်ဆံဖို့ဆုံးဖြတ်လိုက်ပြီတဲ့ပရိနိဗ္ဗာန်ဆံဖို့ဆုံးဖြတ်လိုက်တော့ဒီတိုင်းမဆုံးဖြတ်ဘူး။ငါဒီတိုင်းဆုံးဖြတ်လို့မဖြစ်ဘူးတဲ့။သာတော်ရေရှင်တော်မြတ်ဘုရားရဲ့ထံကိုငါသွားပြီးတော့ခွင့်တောင်းမှဖြစ်မယ်။အဂါသာဝကမဟာသာဝကကြီးတွေကိုငါအတိပေးပြီးတော့ကြောတောင်းမှဟောမှဖြစ်မယ်။ငါမိတော်လေးနဲ့ငါသားတော်ငါတူတော်ကိုလည်းငါပြန်ပြီးတော့တောင်းမှပြီးတော့ကြောဟော
سيكونيني ميروي سينوميا بيادرين دو نوميا ويدالي بي مهاو دويا جاومو ايامنا نو جوانا وابي ايما مهاو دويا جاومو يومي اتشي بيديدو بورميا سينوميا بيادو بريداي بريداي با سامبو سغلوني سغلوني غاراري غاراري نيه شاولي نا بنا غارا شيدي غاري شكارا شيدي ပဒဂါရာရှိတယ်အဲ့ဒီစိတ်ဓာတ်ထဲမှာနံပါတ်1ဂါရာနေရာကောင်းသောစကားကိုဆိုတော်မူတာသောတာတော်ကြီးမြတ်စွာဘုရားအရှင်ဘုရားအရှင်ဘုရားသည်တပည့်တော်အရှင်ဘုရားကိုတပည့်တော်ရှောင်းတတ်ဘုရားသည်ဘုရားတပည့်တော်သည်အရှင်ဘုရားကိုနှုတ်ကြွတိုက်တွင်းယူရမှုပြီးခဲ့တဲ့အရှင်ဘုရားရဲ့မေတော်ကြီးတစ်ပါးဖြစ်ပါတယ်မြတ်စွာဘုရားဘုရားစကားလေးဆက်ပါရှင်ဘုရားလေအရှင်ဘုရားကိုတပည့်တော်နှုတ်ကြွတိုက်
ဖြစ်ပါတယ်ဘုရားပဒါတော့နောက်စကားတခေါညာဘုရားရေသာမတော်မြတ်စွာဘုရားတပည့်တော်သည်အရှင်ဘုရားသည်တပည့်တော်ရဲ့ခမဲတော်ကြီးဖြစ်ပါတယ်မြတ်စွာဘုရားနောက်စကားကြရပါလေအရှင်ဘုရားတပည့်တော်ရဲ့ခမဲတော်ကြီးပါဘုရားဖြစ်ဘယ်လိုလုပ်ကြလဲစောစောရပါလေ အရှင်ဘုရားတပည့်တော်အရှင်ဘုရားရဲ့မေတော်ကြီးပါဘုရားအခုကျတော့နောက်တစ်ခွန်းကျတော့အရှင်ဘုရားဒီတပည့်တော်ရဲ့ခမဲတော်ကြီးဖြစ်ပါတယ်ဘုရားသကလုံးနှလုံးကဘယ်လိုလုပ်မှတ်စားတယ်ဘယ်လိုလုပ်ဘယ်လိုနားလဲနောက်တစ်ပါးလေးအရှင်ဘုရားဒီတပည့်တော်ကိုမွေးဖွားလိုက်တဲ့မွေးဖွားသူဖြစ်ပါတယ်ဘုရား ဆယ်လုံးသုံးလုံးမှာတမျိုးစီဖြစ်နေဘုန်းတော်ကြီးတော်ဦးတော်မြတ်စွာဘုရားအရှင်တပည့်တော်သည်အရှင်ဘုရားရဲ့မေတော်ကြီးဖြစ်ပါတယ်ဘုရားမှန်လားမှန်ပါဘုန်းတော်ကြီးတော်ဦးတော်မြတ်စွာဘုရားအရှင်ဘုရားသည်တပည့်တော်ရဲ့ခမဲတော်ကြီးဖြစ်ပါတယ်ဘုရားမှန်လားအရှင်ဘုရားသည်တပည့်တော်ကိုမွေးဖွားသူဖြစ်ပါတယ်ဘုရားလေးတိုင်းသကလုံးလေးအအောင်ဘောက်ကောင်းနေဘုန်းဘုန်း အပွင့်လေးဆုံးပြောရင်ဒီလေးတော်ကြီးအကြောင်းကိုဒီလောက်နိုင်နိုင်ချေချေစာမကြည့်ဘူးဒီကံမအားလေးကြားနေပြောကြည့်ပြနေအဲ့ဒီမှာဘာသွားတွေ့နေလဲ
มาแล้วมาแล้วอาเชมยาก็ตะบี้ดอกก็โนเดียวไตมวยโนเดียวไตจุยพี่ดอกมวยบวาเกเรเมโนจีเด้อุเตียนน่ะเด้อมาแล้วมาแล้วลีเยตาตามีโกเบ้มาจะพี่ดอกคนเนี่ยตาตูตาโกยิงวนเนี่ยเปี่ยวพี่ดอกเลียนฉิดตาเนี่ยมิตรตาเตียนนี่แต่แม้เมโนยิ่งจอดน่ะอาเชมยาที่ตะบี้ดอกให้เมโนยิ่งဖြစ်ပါတယ် ဗျာ အရှင်ဘုရားဒီတပည့်တော်ကိုမွေးဖွားသူဖြစ်ပါလေဘုရားဆိုတာကလောကကြီးရဲ့အလယ်မှာရှင်တော်မြတ်ဘုရားကိုလူလုံးလူမှန်ထွားတော်ကြတဲ့လူစင်ပြီးတဲ့လူသားတယောက်ဖြစ်အောင်မေတော်ကြီးကမွေးဖွားပေးခဲ့တာတော့မှန်နေပြိတ္တိုင်းလောကအလယ်မှာတဲ့ဓမ္မနေပေကိုမွေးဖွားလိုက်တာကြတော့ဘယ်သူကမွေးဖွားပေးခဲ့တာလဲအဲအရှင်ဘုရားဒီတပည့်တော်ရဲ့မွေးဖွားသူဆိုတာဓမ္မနေပေ လောကုတ္တရာနေမေကိုမွေးဖွားတာပြောတာအရှင်ဘုရားဒီတပည့်တော်ရဲ့မွေးဖွားသူဆိုတာဓမ္မနေပေလောကုတ္တရာနေမေကိုမွေးဖွားတာပြောတာအရှင်ဘုရားဒီတပည့်တော်ရဲ့ခမဲတော်ကြီးဖြစ်ပါတယ်ဗျာပြိတ္တိုင်းအမေကလည်းကျွေးမွေးပြူဆိုစောင့်ရှောက်တယ်လို့အဖေကလည်းကျွေးမွေးပြူဆိုစောင့်ရှောက်ပြီးတော့သင်ကြားလို့မပြီးခဲ့ဘူးလားအေးအဖေလည်းအမေနည်းဆိုအမေကိစ္စပြောရတာမပြောချင်တာလားပြိတ္တိုင်း အဖေကလည်းပဲဟောဒီလိုနေဟောဒီလိုထိုင်ဟောဒီလိုသွားဟောဒီလိုစားရင်လို့စောင့်ရှောက်ပြီးခဲ့တယ်လို့လောအပ်တာတွေဖြည့်စည်းပေးခဲ့တဲ့အတွက်ကြောင့်အရှင်ဘုရားတဲ့အရှင်ဘုရားဒီလောကုတ္တရာနေမှာဒီလိုနေဒီလိုနေဒီလိုကျင့်ဒီလိုလုပ်ရဲ့လို့ညွှန်ကြားခဲ့တဲ့အတွက်တပည့်တော်ရဲ့အဖေဖြစ်ပါတယ်။ယောဂိတာတို့သာသမီးနေအားလုံးလောကအလယ်မှာရောက်လာတာအခုတို့ပဲကြည့်အခုဒီလိုနေဒီလိုနေကြည့် ဘောဘောတောသားအစင်မင်းကြီးအမေကခဏခဏဂုံယူပြီးတော့ကြွားလာရှိနေနေတို့ခေတ္တမှာဟိုမှာဟိုစင်းဦးမျိုးဒီစင်းဦးမျိုးရမရတာတွေခွဲဦးမျိုးနဲ့ငါနေတို့ခုနှစ်ယောက်မွေးတာခုနှစ်ယောက်တော့ရှိအောင်အကြီးဆုံးတယောက်ကသုံးသွားရင်လည်းပြောနေကျွန်တော်မသိနိုင်ဘူးနေတို့ရှိအောင်မွေးခဲ့တာတော့မှာစနိုးနေပဲဇခုံးနေပဲမွေးခဲ့တာဘာမှမလုပ်ဘူးဒါကြောင့်အမြင်နဲ့ပြောနေအဲ့ဒါတော့ကြောက်ကြောက်ပြောရင်တစ်ခေ
ဒီကနေ့ကျွန်တော်တို့ကြည့်ရတယ်ငါဒီဟာလုံးငါနဲ့ဒေါ်မေလုံးမျှဝယ်ရှိတယ်ငါငါသာသာအဲ့လိုမွေးခဲ့တယ်ကျောက်ကဒေါ်မေလုံးရှိကိုအချိန်ကြီးကောင်းနေမှာတုန်းကရတယ်နာဗြိဒိုင်ဝေဘွားခင်ရတဲ့အမေတို့ကျွေးမွေးစောင့်ရှောက်ခင်ရတဲ့အဖေတို့ဆိုတာလောကကြီးအလယ်မှာပြန်ကြည့်ရင်ဒုပရိသတ်အခုခါကြီးဘုံဘုံကအခု ပရိယတိစာပေနဲ့တင်းတဲ့လောကီလောကုတ္တရာနေမမအမြင်ဆုံးကြီးမဟုတ်ပေမဲ့လူရဝင်လောက်တဲ့အစင်လေးတော့ရအောင်တင်နိုင်ခဲ့တယ်ဟုတ်လားမဟုတ်လားဒါလေးနဲ့တင်နိုင်ကလို့ဟောနေတဲ့ဒကာလုံးတော့ဟောနေတယ်ပြောရရင်မွေးခဲ့တာကတုံးပါမွေးတဲ့အမေကတုံးစားပရိသတ်လောကုတ္တရာပညာလောကီပညာကိုဘာမှသိမတတ်ခဲ့တဲ့အမေဘုန်းကြီးเจ้าပညာနဲ့နေခဲ့တဲ့အမေကမွေးခဲ့တာသို့တော်လည်းပဲ ဟာတော့တော်ကွာငါဓမ္မဆရာကွာငါမေကငါပြောတာပဲငါတော်မှာပေါ့ငါပြောတဲ့အတိုင်းပဲလုံးရမှာပေါ့လို့ပြိဿယအဲ့လိုဆွဲခေါ်လို့တော့မရဘူးနေပြိဿယအမေရဲ့အပေါ်မှာအဖေရဲ့အပေါ်မှာတကယ်တန်ဖို့ထားကြတယ်ဆိုရင်မေတော်ကြီးမိနေတော့ဘောရမီပြောသလိုအမွေကိုမွေးဖွာသူဖြစ်အောင်လုပ်ဖို့လိုပါတယ်ပြိဿယမလုပ်ဘူးမွေးဖွာသူဖြစ်အောင်အဲ့ဒါကိုပြန်ပြီးတော့မှတ်ကြနေတယ် ငါဒီအဖေကိုလောကုတ္တရာနယ်ဘက်မှာမွေးဖွားတဲ့သာသမီဖြစ်ပြီလားငါဒီအဖေကိုလောကုတ္တရာနယ်ဘက်မှာစောင့်ရှောက်တဲ့အဖေတယောက်ဖြစ်ပြီလားကိုကိုကိုပြန်ပြီးတော့မေးကြည့်ပါမိလေးတော်ကောင်းတဲ့မိကိုလောကီနယ်ကထုတ်ပြီးတော့လောကုတ္တရာနယ်မှာမိသွေးတော်ကြီးကိုတခါတည်းဝတ်ကြောင်မှခွာဘေကုဏီမကြီးအဖြစ်အထိကိုလောကုတ္တရာနယ်အမြင့်ဆုံးအထိမွေးဖွားပေးလိုက်တာစောင့်ရှောက်ပေးလိုက်တာဒီ မေတ္တာရောင်မြန်တကယ်ခံလာမှာပြိဿယဘုရားရှင်ကိုရောမြတ်ကြီးလိုပဲတဲ့အမေကိုအဲ့ဒါတော့ကြည်ကြင်မြင်မြတ်တဲ့တရားတွေနဲ့ဂျေဆုမဆက်နိုင်ရင်တော့မှအမေကိုလောကီနယ်ကနေတပြည့်ပြည့်ဆွဲထုတ်ပြီးတော့လောကုတ္တရာနေထမ္မနေပင်လေးကိုရောက်အောင်တော့တင်ပြီးဖို့လိုလားမလိုလား ကိုယ်တည်းအတိပညာတွေကိုတက်တဲ့အတက်ပညာတွေကအမိတယ်နဲ့သားတယ်အဖိတယ်နဲ့သားတယ်အဲ့ဒီသားတဲ့ပညာတွေမာနာမထားပဲနဲ့လောကုတ္တရာနေဘက်ကကိုယ်တည်းတဲ့တရားတွေနဲ့အမိကိုပြန်ပြောပြမယ်အဖိကိုပြန်ပြောပြမယ်
أمينة أبيكو إلي دياري يا أو بلوميا يا أو يوبيا ملي إلو سيما صويا لو بيمين صويا يزابيا جمو ميرو يشاو لي أداي مويبوا دو دادا ميني بشبالي مي صو شاو كيري أبحاقيني دياو نيبين بشبالي مي تجي يوميا خدي دادا مي يوميا خدي ميكا صويا نو بريداي أمينو لوكيني داري دميني ميريني بيوني อลุติเนี่ยเปียวนี่เนี่ยเตียนนี่ลောက်กุฏระเนเปเรโกมวยพั่วปี้ตุเตนปี้နိုင်ตุဖြစ်ဖို့လိုတယ်အဲ့ဒါမှသားလေအမေနေ့မှာအမေကိုချစ်တာမှမှာပေါ့အင်းကအလုပ်တွေအကြောင်းပြမယ်ဆက်ရုံကအလုပ်တွေအကြောင်းပြမယ်ကုမ္ပဏီအလုပ်တွေအကြောင်းပြမယ်ဟိုကိုလုံးကနေအမေကအိုးအိုးအေးအေးနဲ့တခြင်းလေးဆိုလို့လို့ညွတ်တိုင်ကြွေးလို့စောင့်ရှောက်ရတယ်လို့ ကိုမွေးတဲ့သားသမီးလေးကိုလည်းမြန်ပြီးတော့ဒီအလုပ်ကိုခိုင်အောင်မယ်ဆိုရင်အမေကပြိတိုင်လောကုတ္တရာနေမှာမွေးပွားခံရသူမဟုတ်ဖဲနဲ့မဖြစ်နေနဲ့အိမ်ပေါ်အမေကြီးဖြစ်နေတတ်တယ်အဝတ်လျှော်တဲ့အမေကြီးဖြစ်နေတတ်တယ်ခွာတဲ့အမေကြီးဖြစ်နေတတ်တယ်ဒါကအမေကြီးလည်းဖြစ်နေတတ်တယ်ကိုကိုကိုပြန်ပြီးတော့စဉ်းစားကြည့်ပါအားလုံးဒီလိုနေနေမှာတတိထားပြီးတော့ပြန်သုံးသပ်ဖို့မလိုဘူးလား ဟုတ်ပါတယ်ဟုတ်ပါတယ်ဗျာပရိသတ်လောကုတ္တရာတွေကိုအမိကိုမမွေးဘွားတတ်တယ်မတင်ပြီးနိုင်သေးဘူးဆိုရင်တတိလေးကပ်ပြီးတော့ပြင်လိုက်ပါတင်ပြီးနေရယ်ဆိုရင်လည်းမိရတော်ကြီးကိုရှင်းတော်မြတ်ဘုရားတင်ပြီးလိုက်တယ်လို့ပဲတဆင့်တဆင့်မြင့်တဲ့မြင့်နဲ့ဒါနာကနေသီလကိုသီလကနေသမထကိုသမထကနေဝိပဿနာကိုမြင်ပြီးရင်မြင့်တဲ့ကုသိုလ်တွေနဲ့အမိရောအဖေရောကိုစောင့်ရှောက်ပေးဖို့လိုပါလေ အဲ့ဒါမှာမိရိတော်ကြီးတို့သားမိလို့ပဲမေတ္တာရောင်ရခတ်မှာပေါ့အခုကမေတ္တာကအယောင်ခံတတ်တတ်ပဲယူပြီးတော့ရောင်မြန်မသွားဘူးဆိုရင်အမေနေ့တွေကြိုက်တယ်လို့ပြောအမေမုံလေးတစ်ထုံးတော့ဟုတ်ပြီးတော့ပဲကျင့်နဲ့နေမယ်ဆိုတော့အဲ့ဒီအမေနေ့ကတော့သိမ့်မဟုတ်ဘူးဘောပါရဲ့အဲ့ဒါကိုယ့်အကိုပြန်ပြီးတော့ကိုယ်တိုင်ပြီးတော့ကိုယ်တိုင်ဖြစ်ကြည့်ပါ ငါဒီအမိဟောလောကုတ္တရာနေပေကိုမွေးဖွားပြီးသူတည်ပြီးတဲ့သာသမီဖြစ်ပြီလားငါဒီအမိနဲ့အဖေကိုလောကုတ္တရာနေမှာအတိဉာဏ်ဉာဏ်ရရဖို့ရန်အတွက်တရားရင်နာဖို့ရန်တရားရင်အားထုတ်ဖို့ရန်စီမံဆောင်ရွက်တဲ့သာကောင်းရတနာသမီးနေမှာဖြစ်ပြီလားကိုကိုကိုပြန်မေးကြည့်ပါကဲပြန်မေးကြည့်လိုက်တဲ့အမှတ်ကပြည့်မလားမပြည့်ဘူး ပဒီယုမပြေမှုဆိုင်ပရိသတ်အမကဟပ်ပိုင်ခတ်လာရောရှိတာဟောဟပ်ပိုင်ဟောတာအရှင်မယားရေတပည့်တော်အမေကိုလေဘုန်းကြီးရောက်ခေါ်တဲ့ကံနဲ့ခေါ်ပါတယ်တရားနာခိုင်းတဲ့အခါနဲ့နာခိုင်းပါတယ်တခါတလေတော့လေအမေကိုမြေကိုကြောက်မွေးရတာကြောင်းထင်းရတာနဲ့ခိုင်းတာပေါ့အဲ့တော့ပြောနေတာကတော့အာလုံးသတ်သမီးတွေ အမေဘုံဘုံဆိုလို့ရှိရင်ဒီဘုံဘုံကြီးဆိုတော့ပြောအားရှိတာပဲလို့ပြောမှာဟိုတနေ့ကမှအမေရဲ့အဆွေရကြည့်တယ်အမေကပစ္စည်းပဲဖြစ်ဖြစ်ဘာဖြစ်နောက်ဆုံးတစ်ခါလည်းရအမေကနေဟိုရင်တော့အဲ့ဒါဝါဇုလာရောင်းရင်ကြောက်တယ်ဘာဖြစ်အမေဘာဖြစ်လဲဝါဇုလာရောင်းရင်တခုခုဖြစ်တာတဲ့တပည့်တော်တို့အမေရဲ့ဝါဇုလာမှာမဟုတ်ဖြစ်ခြင်းဖြစ်မှာပဲအမေကကောင်းတာတွေရတယ်မစွဲဘူးမကောင်းတာတွ
Abi ni le asam ni, bumbu ni le asam ni, cian abi ni abe asam, cian abe asam ni lo. Abi piang tua lo, alam naik alam cian ni le cian ni ni. Abi piang tua ni, niari, mami ni bumbu, kena niari, kena ni. Abi ni le asam, hamba ba, jijungan ni ina beri cian ni, bana abi beri cian ni. Ina beri cian ni, lari bumbu ni. Abi piang piang bi bumbu ni naik, si meja dah, jauh tu la tu naik dah rumah apa. Abi piang piang bi kor, ni aku ni aku kau ni. อันนี้ตัวนี้กูเอ๋อเบี้ยวเบี้ยวมีคนอ่ะเอ้ยอันนี้อันนี้พาลูกอะไรอ่ะอันนี้พาลูกอะไรเนี่ยอ่ะเบี้ยวเบี้ยวมีคนอ่ะเนาะเนาะเอ้ยมีอันนี้เราอันนี้อันนู้นเราอินชุบอันนี้เลยมีอันนี้มีนั่นนี่สิ่งที่มีบ้างโมบูอุเซอันนี้อะไรอุเซไม่คนอ่ะอุเซมันดีโน่เลยทวีโน่มีว่าเตียงตรงทวีโน่ตรงนั้นตรงนั้นเดียวกันเลยอ่ะนะอ่ะอ่ะเบี้ยเนี่ยกิจกรรมที่เราไอ้ไรอ่ะนะคนนี้ดูจุดนั้นจุดไปดู มันตัวเชื่อวิญญาณตัวอารมณ์ส่วนเนี่ยแล้วมาโน่นี่โอ้ดิเนี่ยมีอยู่อ่ะเนี่ยจีนอะไรเนี่ย
ยอมมันเนี่ยเลยคนเนี่ยเราเอลีบีบีพยาเลยนะชิดเส้นเส้นเลยตอนนี้อาจจะมีอะไรใครจะมีอะไรอยู่อะไรพ่อกับยังไงตัวมีดีเขาเลยมีอะไรสิ่งใดอะไรกูด้วยซาเลนส์เอลีเนี่ยยอมยันอะไรเจ้ามีข้ามวันเส้นตรงจีตรงนี้ฮะมีอะไรบุ๋มไม่เอาสิ่งใดมาแล้วตัวข้าเนี่ยหัวบ้านกับข้ามาอันนี้ข้าเนี่ยยาวไม่เอาหัวบ้านยาวหัวบ้านสองวันนี้พี่บ้านสองยาวนานเนี่ยตัวสิ่งที่สูงเนี่ย คุณป้าตัวอะไรมีเรื่องมีเงาเจ้าหน้าจารย์ผมก็มาแล้วอะไรเนี่ยครับที่ว่าสอนเจ้าหน้าเนี่ยตัวนี้เนี่ยข้างนี่มีคุณป้าข้างอ่ะทำไมซาเนี่ยข้างนี่เลยนี่เดียวมีขีดล้านอะไรกันเนี่ยยาวไปเลยใช่ไหมทั้งๆด้วยจิ๋วตัวเสียเสียมาจากความเชื่อแล้วเราไม่คิดเอาหรอกไม่ชี้เนี่ยตาเจ้าแล้วซาเนี่ยมีดีด้วยเลยมีดีโก้เลยไหมเช้าเราไม่มาพิจารณาดูโก้เลยนั่นเนี่ยมีเจ้าสองท่านนั่นเนี่ยคุณป้าข้างอยากไปเลย นั่นจะมาพิจารณาดูสิบบ่าวมันเรื่องอะไรมาเนี่ยแต่การนี้อาข้าวรายการนี้ก็สตรีโกนี่จ้ะอ่ะมีเอเดนไลน์นี่มาแต่การนี้การนั้นมีเอเดนมันมีน้องเชียร์เอเดนมันมีน้องมาสตรีโกนี่เนี่ยข้างงานยังทำอยู่อ่ะมันรีชอบมอบอยู่นี่ก็อเมริกาข้ามยาวหน่อยดูมีอะไรยังทำอะไรยังทำยังไม่ยังทำยังไม่ตัวเบียร์อ่ะข้ามพ้นไปก็กลัวเบียร์นะ อุ้งเส้นนี่เลยจุดนั้นมีอเมริกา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 
ဒီနေ့ကျွန်တော်တို့ကအရောင်းမြတ်တဲ့မေတ္တာကိုခေါ်တယ်။ဟုတ်ပြီလား။ရောင်းမြတ်တဲ့မေတ္တာရှင်ဖြစ်ဖို့ဘယ်လိုလဲ။အလုံးသောသာသမီးနေ့အမေနေ့မှာပဲပြောခြင်းတဲ့စကားလေးတစ်ခုကအမေတို့အဖေတို့ကထားခဲ့တဲ့လောကနဲ့ဆက်တဲ့ချစ်ခြင်းမေတ္တာကရုဏာတရားတွေကိုကိုယ်ကလည်းပဲလောကုတ္တရာနေပဲထိရောက်အောင်ဖို့နေနဲ့ဒါလေးမှာသမီးလေးမှာဖြစ်နေမေတ္တာရောင်းပြန်ခပ်ကြပါစေ။ ยานี้เนี่ยดีนี่ยกนายไปอยู่เปมันเนี่ยตะก็ฟ้องมาเว้ยนำมันนี่ก็ปริตัยปูพี่ต่อเรามาพอเปลี่ยนนี่บุญน้อยเรามุโสดาตอยิชินน้อมเนี่ยพะยาอศีบยาหิรูปกายะสุเลขันธ์กูยิโกตะบี้ดอกกากองๆหมอมโนโจไตปิอสาลีปีโนมวยอยู่เกิดน่ะဖြစ်ပါတယ်พะยาถ้าပြောเสียรู้ดีล่ะดาวตุเจอจินน่ะบ่ดาวตุเจอจินน่ะบ่ အရှင်ဘုရားရဲ့ခန္ဓာကိုယ်ကြီးကိုခုနှစ်ရက်သားလေးဘဝတိုင်းကဟောဒီအမိအရင်တန်းကလာတဲ့နှလုံးနာကမေတ္တာတွေနဲ့နှုတ်ကြိုတွေတန်ကြွေယူရပေးပြီးတော့ရေဝင်ထဲမှာဆောင်းရှောင်းတော့မွေးလာခဲ့တာဖြစ်ပါတယ်ဘုရား။ဒါကြောင့်အရှင်ဘုရားရဲ့ရူပကာယဆိုတဲ့ဟောဒီခန္ဓာကိုယ်ကြီးကိုတပည့်တော်ကဆောင်းရှောင်းတော့မွေးမြူခဲ့တာပါဘုရား။အရှင်ဘုရားဘာကိုကြည့်လိုက်ပြန်တော့လူတွေအကဲ့ရဲ
ကိုယ်ထာမကာယကြီးအဖြစ်နဲ့စောင်းရှောက်ခဲ့တာကအရှင်ဘုရားဘက်ကပါဖေဟာတပည့်တော်ကရူပကာယကြီးကိုပဲကြီးတွားအောင်စောင်းရှောက်ခဲ့တာဖေဟာတဲ့အရှင်ဘုရားကတပည့်တော်ကိုနှလုံးသားမှာတရားတီးတဲ့လူတွေကနေဘုရားအဖွားကြီးအတ္တသာကြီးနဲ့ဗာတရားမှာမရှိဘူးလို့အကဲ့ရဲ့လွတ်အောင်နှလုံးသားမှာတရားတီးနေတဲ့အမေတရားဖြစ်အောင်စောင်းရှောက်ဝေးပြီးခဲ့တဲ့တာကြီးပါဖေဟာ ကောင်းတဲ့ဒေသနာတွေပြည်သားတွေရေမကြီးဘူးလားပြည်သားရဲ့အမေတို့ကတို့ကြောင့်တန်ဖိုးရဲ့ယူရမှုပြီးခဲ့တဲ့အတွက်ကြောင့်ပညာရှင်တွေပြီးခဲ့တဲ့အတွက်ကြောင့်အခုကြောက်ကြည့်နေတဲ့လူတွေပဲအကုန်လုံးပြည်သားရဲ့ဆရာအောင်ပါတဲ့အရင်နေရာပါတဲ့လေးမွေးကြီးပါတဲ့ဘုံမူပါတဲ့အိုးအကုန်လုံးကျုပ်တို့ကအစပေါ်ဗျာအမေရဲ့ကျွေးမွေးယူရစောင့်ရှောက်မှုတွေနဲ့ဒီခန္ဓာကိုယ်ကြီးဖြစ်မလာ ပရိသတ်အမေအမေမှာဟောဒီခန္ဓာကိုယ်ကြီးကိုစောင့်ရှောက်တယ်လို့ခန္ဓာကိုယ်ကိုခန္ဓာကိုယ်ကြီးတော့အောင်ပြန်စောင့်ရှောက်ရုံလေးနဲ့တော့ကျေနပ်လို့နေမရပါဘူးတပည့်တော်ရဲ့လူမိတာဝင်ဒီအမေစားညာနေလူပိနေဒီအမေနဲ့နိုင်တာနေနေစီးနေနေဝင်ကြည့်ပါလေဘုရင်ပရိသတ်ရဲ့ဒီခန္ဓာကိုယ်ခန္ဓာကိုယ်ကြီးခန္ဓာကိုယ်ကြီးကြီးတော့အောင်လို့စောင့်ရှောက်တာမိကောင်းအောင်လို့စောင့်ရှောက်တာကတော့
Meroniga dhamma kaya yigo shino miyapyaya veda garuna bine Lu akeye makhaya aundiyane bizomne khana go yimphipo ya adwajyano Miyaswabhyaya saushau luk bilaita Prezae khana go yine laipade asahara siwa bida lakkaro Tadami toro miyamya akko mohe na bhirama diyao niyao loka lupira li paja bade Edo yojina anawrine jinnaro miyao dhamma kaya เตยาตีนี่เดขันธ์โกจิဖြစ်အောင်เจซูสัพพุโนเรเด้ครับเปรตายงายอภิปอมาไนอภิปอมางาติสาเสียเอาเสียสีวาริเนปิโซวุเสียริเนละบาวโนสินัยมาเยงาติอมีนะนุนาเรมาอภินะนุนาเรมาธรรมกายะโนขอเรเตยาตีอองธรรมโมเตยาตีอองเจนโตเมยาอองดูเลยอเกยเลยเลยบวายยาวงาบลองเนี่ยส่งชาวโนบีบีบีเนี่ยกูโกโกเมบีดอกยังบีดอกเฉยจิซะมาตลอดเนี่ยๆอะตะโลမျိုးนี่ตะผัดเป้นี่เนี่ยเวปี้ดาเนี่ยมาเนี่ยเนี่ยนี่พ่อโมสวยนี่อมีโหบลาดอกเนี่ยมีช่อเลยอกูสวยคันจะเลยอซอยนี้ก็แล้วมะนักเกมโมนี่อมีเนี่ยอม้าเนี่ยล่ะอกูอมีเนี่ยมออม้าก็มาล่ะวี အမကြီးတော့လေအမိရပဲသူကလည်းအမိနမ်းမှာဆိုတော့ဘယ်နဲ့ကင်းမိုးနေအမိတော်သားမိတခါလေဘုမောရမှာဘုရားမရှိကိုယ်တော်အမိတို့ဘုရားရှိမှာဘုရားရှိကိုယ်တော်ပြီးပန်းရင်ကပ်ပြီးတရဏဂုံဒီသားလေးခံပြီးမေတ္တာလေးပို့နေပြီးတောင်းလိုက်တဲ့ဆုရလေးအမိတောင်းတဲ့ဆုအတိုင်းကကျွတ်တော့ပြည့်မယ်ဆိုရင်ဆင်းရဲကြဖို့မရှိဘူးတပည့်တော်ဆရာတော်လေးနဲ့အလုံးကအတန်ကြာတနာကြပါစေယန္တာမြင်ချင်းကြပါစေအိုးတောင်းလိုက်
ပြေးတယ်ရင်းနှီးမှာကျင်းနေလိုက်တာငါအမေတော်မှာဝေတော်မှာဒီပြီးတော့တော်မှာသာထားမယ်ဆိုရင်ပြိတ္တရေဘိုးလေးနာနဲ့တော်ရဲဘာသွားလို့ရမလဲလို့စဉ်းစားနေမှာအခုဘိုးလေးနိုင်တာနဲ့မျက်နှာတည်းပြိတ္တစားပြီးဆယ်တော့ဆောင်သွားပြီးတော့ဖျားရှိခိုးကြမဲတော်လို့ဒီကကြမဲအမေဒါဒီဘိုးကြမဲတရားကြီးမှတ်ကြမဲဆိုတော့ပြိတ္တရေအမေနှလုံးသားထဲမှာဓမ္မကာယကို ตุบารมีศีลนาเปตีเมโซเมตุกวาติสอบเปตุโซยเมตตายอมญาณนี้หาคิดได้โหมยาคิดได้ผมว่าเอออารมณ์ก็ပြောจินน่ะเบยได้ยิงตาโหปู่วนยาด้วยอติญีบันไดต้มมาหูยาโหคนเนี่ยดิเสยะดิอมีโหคว่บิดอเตยอาตุโหโหบันไดต้มมาหูเอ็งมาเปอมีโหธรรมกายะโหเลไล่ดาเนี่ยพระอาจารย์อมีเนี่ยไหนเนี่ย ตอดเลยก็นี่เลนน่ะอมีตอดเลยเลนให้เนาะอมีกูได้กุตุยะอ่อนโนอมีพญามานี่แหละอมเลนน่ะอมีพญามานี่ตะบี้เลนบิตาเลนบิอมีกัดไล่เนาะอสวนนี่ติบิอมีพญาก็กัดไล่เนาะอ๋ออภิเลยอมีกัดบิอมีอัตตนโกทีลาเลนน่ะอมีตาเลนปู่บ่อลีเนาะอมีเนาะซออะพี่เลนนี่อมีก็ปริไตธรรมกายะเตียรี่ตีแต่ขันธ์กูนี้ผิดอ๋อโตอาลงน่ะซ้อนส่องมะตาเลนอมีก็ตะเกชิดเด เมตตาตะเกยยอมญาณหัดเนี่ยตาตะมีขึ้นมาบ่ฮ้อล่ะบ่ล่ะเมตตายอมญาณหัดบาสิปริไตบาหัดบ่ลุเลเมตตาอะยองก็တော့อภิเยทังก็เลยขันธ์แก่จะบาบีอภิเยทังญาณเลยขันธ์แก่จะบาบีอภิรอภิรเนี่ยเมตตาอะยองนี้บ่ขันธ์อยู่ในบวชตะคู่ปี้ต่อมั้ยส่วนมาชื่อแล้วในอคาญาณมาปริไตหนองดาดิพยานตัดเด အမေရှိတော်ကဟောဒီဘုရားကနာမအမေနာဘိမေကအမေကိုဘုရားရှိကိုမစီမံခဲ့ဘူးအမေရှိတော်ကဟောဒီဘုရားကနဲ့အမေကနိဗ္ဗာန်ညာတော်နေပဲအမေကိုတရားတွေမှတ်လို့ရအောင်ကမဆောင်ရပြီးခဲ့ဘူးရေလို့နှလုံးမသားတဲ့စိတ်တွေနဲ့သောကကြီးကြုံရတတ်ပါတယ်ဒါကြောင့်မိရေတော်ခေါ်တဲ့မိသီမာကြီးရှောက်တဲ့ဇာကနေအရှင်မယားရဲ့အပေါ်မှာတပည့်တော်ကနှုတ်ရတဲ့ရေယုညာမှုပြီးပြီးတော့ รูปกายะโลขอได้หลุดตาเตยยุคขันธ์นี้ก็ตะบี้တော့ก็สร้างช่างลงไปแก่ดาบาพะยะอาชิมยาญาณตะบี้น้อยอบอมาดูฤณีอเกยเยลุอองเตยาฤตีนี้เนี่ยเตยาตะลงตาบัญชีเตยาณลงตาปิฤณีธรรมกายะขันธ์กูยิที่อองสร้างช่างแก่ดาဖြစ်ပါတယ်พะยะอมีดีเอ่อดาฤโหตายิโหจีนซุตินล้นล้นดาช่างดาบาปริไตยบาพิโลลาช่าง Jesus did not
ဒါဘုံဘာလို့ရောပြမပြန်ပြီးဟောနေတာနော်ရှင်မယားတပည့်တော်ရဲ့အရှင်မယားရဲ့အာသာဆန္ဒလေးခဏလေးပြပြဖို့ရန်အတွက်ပြိသတ်ရေပါတယ်လေအာသာဆန္ဒအရှင်မယားရဲ့အာသာဆန္ဒလေးခဏလေးပြပြဖို့ရန်အတွက်တပည့်တော်ရဲ့နှုတ်ရည်နဲ့တိုက်တွင်းလို့ငွေမြေခဲ့ရပါတယ်ခင်ဗျာအရှင်မယားရဲ့အလက်ကိုကြည့်လိုက်ပြန်တော့ ตันตระตะขะยาวโลตะบี้ดอโลตะเกโกอี้เจียนโมยะอะตวะตะยาหนุเยเนตาจีกะไตจุเกดาวาพะยาอะศีเมยาโกลีอะศีเมยาตะบี้ดอเยกวนเนมาโนสาเดอะกามะตะบี้ดอโกออเยปี้ดอโนเยเนโนรีตองเกบาเดพะยา အမေသားကြီးဒေါသကြီးဖြစ်ပြီးတော့ရှူရှူလေးပန်းတဲ့အခါနဲ့အမေကြီးဝင်နေမှာပဲပန်းချခဲ့ပါတယ်ဖေယအမေသားကြီးဒေါသကြီးပြင်လို့မကပြင်းပြန်လို့ဤဤလေးပါတော်နဲ့အမေကြီးဝင်နေမှာပဲပန်းချခဲ့ပါတယ်ဖေယရှင်မယားနဲ့အရှင်မယားရဲ့ငေးစေဘဝလုံးကတပည့်တော်ဘဝမှာဘယ်လိုပင်ပြုတ်ပြီးပြညာတော်လဲအရှင်မယားငုံပြီးတော့တောင်းနေတဲ့အာသာပြင်းပြင်းနဲ့တောင်းနေတဲ့နို့တောင်းနေတဲ့အရသာလေးကို တပည့်တော်ကတို့ကြောင့်တိုင်ကြီးလိုပြီးခဲ့ပြီမဲ့တပည့်တော်ရဲ့နှုတ်ရည်သည်အရှင်ဘုရားရဲ့အာသာဆန္ဒကိုခဏလေးပဲညှင်းအေးစေခဲ့တာပါဗျာတပည့်တော်တိုင်ကတို့ကအရှင်ဘုရားရဲ့အာသာဆန္ဒကိုခဏလေးပဲညှင်းအေးခဲ့တာပါဗျာတဲ့သာရယေရှင်တော်မြတ်ဘုရားရဲ့နှလုံးသားကတရားရင်နဲ့တပည့်တော်ကိုဟောကြားပြသလိုက်တဲ့အတွက် တပည့်တော်ဒီကိလေသာခံတဲ့အကောင်ကြီးတော်မူတဲ့ညာနာအစဉ်ကိုရောက်ပြီးဖြစ်တဲ့အတွက်အရှင်ဘုရားရဲ့တရားနှုတ်ရေကိုတောက်လိုက်ရတဲ့တပည့်တော်ကြတော့ဟောတန်တရာတခွင်လုံးကိုတကယ်အင်းကြီးနဲ့ဘဝကိုရံသွားတာပါဗျာ။ဒါကြောင့်အမေကြီးအဲ့တော်ကိုကျေးဇူးတင်လို့လာလျှောက်တာပါ။ဒုတိယနာပေးတဲ့အဲ့ဒီစကားလေးနဲ့ကိုဘုံဘုံမေးပြီးတော့ပြန်ပြီးတော့ဖြေကြည့်ပါဦး။ တို့အားလုံးအခုပြောတဲ့စကားတွေဟုတ်လားမဟုတ်လားကိုကိုယ်တိုင်အမေပြည့်ပေါ်သီးတာဗောတခါလေကလေးနေလို့ဆန်နေမငုံဘူးလားဟာမောလားအမေကမအားလို့မတိုင်အမေကတခါလေးအတင်းပုတ်ရိုက်ဘာသာပဲအဲ့လိုလုပ်ခဲ့တာအတင်းပုတ်ရိုက်ပြီးတခါလေးကိုဖဲဟာချောင်းနေဆောင်တာငုံလို့မကဘူးလို့ရှူရှူကြီးထွက်ကြအီးတယ်ပါကြ โอ้อเมียนี่เฮ้ตรงนั้นโดษาจิตะกะดิจิบ่าวอีเดปาชะอเมอเมียตะบ้อรองจะนี่ดิมะนี่สุริปั้นก็มีจิบ่าวอมลีมะติงาบ้าชะได้ทีอ้อมเมอเมียยีเสียนี่ดิลบเพิ่นน่ะบ่ามะญีเว่เมเนี่ยตูอาตางานงานต้องนี่เนี่ยโนนี่ก็บะสะเต้ขึ้นไหลดาเนี่ยโอ้บะเรไดไอ้อะฉิมมาเว่ไอ้กะลีอโง่ติ่บี้รอญีญะมะต้องล่ะญีญะต้องเอ้าบ่เปล่าล่ะ ငါသာရင်တောင်းတာလေးနဲ့ညှိုးစားတဲ့အခြေတုန်းကအာသာဆန္ဒကိုအမိကညှိုးရည်လေးတိုင်ပြီးတော့ခဏလေးအေးချမ်းအောင်ဖြစ်သိပ်ပေးခဲ့ပေမယ့်ငါသာကြီးရဲ့အလက်ကြတော့အမိကိုလေသန္တာတခွင်လုံးအင်းကြီးမောရအတွက်ဓမ္မနှုတ်ရည်နဲ့အမိကိုတိုက်ပေးခဲ့တာပါရွအားလို့တို့အရေးအတပြည့်တပြည့်နဲ့တရားအစစ်မြင်သွားပြီအမိရဲ့နှလုံးသားထဲမှာကိုယ့်ရဲ့ဟောတဲ့တရားတွေနဲ့ပြောတဲ့တရားတွေနဲ့မပေးဆက်နိ
Me, Malone, I can leave it with me, Malone, Emma, Gomali, no game, me, Medinamala, Pidinala, me, I would in Majone, Amali, a big old Majone, the least is every man, that's all we may. Ah, me, I am looking at me, as I know, Mila, E. Janet, Hoyma, Piagama, Tiana. Oh, you know, Yarina, TV Yellow, Korea Zagane, and Yamazaga Nagaji, the Royal Channel area, TV Malone. Korea ji de lo Korea ga ji ne Myanmar ga ji ne myo ne a la a phi ne a mi ja lo tia na bu a si de ja lo ma ba tia ne tia chin a mi ya tia ne tia chin ya tia nya twe la ma ti u a mi tia be chin na na ya le sa ga u a pa ya blo yaung ni mi a mi daw myo saung thu ma la a lo byo chin na a la be a mi ko de ge chin de so yin di khe ga pi song ne a lu do jesus sat lo a lun lwe ba ne le tia ne sat ya la a lun lwe ပရိသတ်ကိုတော်ကအခွေရှားတရားမလို့ပါဘူးစကိုင်းတယ်ဆယ်ပြီးတော့အမိတော်ဒီဗီတနိုင်အဖေတော်ဒီဗီနှစ်ယောက်ပေါင်းလေးလို့ကိုတော်ကောင်းလေးနဲ့တရားနဲ့တရားအပြည့်တော်မျိုးမယ်ကဲဘုရားခြံနေတိုင်းတာဖွင့်တာတရားနေနာတော့မရဘူးတရားမောင်းရင်ဓမ္မစကားဒီဓမ္မအဆုံးမတွေပဲတွေ့နေတာဖြစ်တဲ့အတွက်ကြောင့်အေးအလုံးတို့ဓမ္မဆွေတော်မျိုးတော်လေး
Amine abhiye bomadiyam luiri ne piyamiro jizu sajine suye Kurai ho siyam luvavu kurai myo siyam luvavu pridaye Tibi gane thupilu yavare inana gane thupilu yavare Piyandui jidam pridaye erilu lupi jidam yada madiyam saunam yada Amyale Malam ini budaya, dhamma noi takde tadami cebila ngadi amiye bama dhamma noi dagino meda yamya khade tadami cebila gogo gobya miro miji sama mahadi khadu cia khade soine breda ye tapiro tidanye ne diari ya am jizu sapu doale, ปิติเพชรได้ตาตมิเนี่ยแหละไอ้มณีดอที่เนี่ยงาเราเราลงปิติเพชรได้เปียวปิติเนี่ยมาเออมาลงปิติได้ตาตมิจังเลยพุ่งเนี่ยนี่งาเราไม่โคเนี่ยจ้ะงาเราไปปิ้วนี่ดูเลยฮะล่ะเอาเลยไปเอามาเว้ยฮะล่ะเออเราเนี่ยเนี่ยนิกุเตโลทีเนี่ยดูอ่ะเนี่ยมาล่ะจีเนี่ยไปดูอ่ะเนี่ยมาเนี่ยๆมามาทีเนี่ยดูนี่ที่สุยีนี่เนี่ยเป้าจ้ะมาสิ นี่ก็เดินโลอธิคันนี้อารามยาละกินได้นี่ได้ดูยามละแต่อีกทีเดี๋ยวเราไม่ได้นับไปนี่อ่ะโอ้ไม่ได้ตะเกียบเว้ยอาเชียนยานี่จะพี่เราก็กินได้ดีกันลุงจีเอาสั่งเช้าเคเรด้วยจ้าแล้วพี่น้องจะกินลุงอีกเดี๋ยวอาเชียนยานี่จะพี่เราก็มาเลย ยานาดีมาอิพิโตมาโนกิเลสตาจานีนาเจโนเจโนอะเชมยานีตะบี้เราโกกิเลสตาคันติงาลุนจีอองส่องชอกเกเรอะด้วยจาตะบี้เราเยอะอโปมาอะเชมบยากาโนโบจุยโซดามะชิรอบาวุพะยาตะปาลีเราได้เนี่ยมาเนี่ยนะตะบี้เราได้เกเรนุยเรด้วยอะมีโนโบจีอองสะโกอะจุยโซดา งาตาอี้มามาชื่อเราเนี่ยบาเพลินเลยงาตาอี้ก็ธรรมะนุ่ยเนี่ยไต่โลอมีขึ้นได้จ้ะกิเลสตาขันธ์ไอ้อกองใหญ่ตัวเลยอะด้วยจ้ะงาตาอี้เนี่ยอมีอโมมาชื่อเนี่ยโนโบจุยโซราเนี่ยบามามาชื่อเราบาวุพะยาก้าวไล่เนี่ยสกะลงแกไปได้อมีโนโบโบอจุยจานะมะจานะกูอ่ะกูเปลี่ยนพี่แล้วไม่จริงอจุยจานนี่ล่ะ เอาสิเนี่ยอจุยอ่ะเนเน่นี่ล่ะอมยายน่ะอ๋ออมยายสวดน่ะเนเน่นี่ล่ะอมยายน่ะผีผู้พะยะได้ยังได้บ่ล่ะผีผู้ฮะไม่เจ้อมีสิได้ล่ะก่อนเนี่ยสิบาดีเลยแกอมีโนโบจุยอมีอ่ะเปียดน่ะกูอ่ะเปียดน่ะงาตาอี้อ่ะอมีหมูเด้กิเลสตาขันธ์ไอ้อกุญญีเนี่ยเตียรี่เนี่ย ท้อจังเลยอมีจริงเลยนะกิเลสตาดิกုံท้อบิဖြစ်เลยด้วยอมีเนี่ยโนโบจุยซะงาตามาไม่ရှိတော့ဘူးတဲ့အမေကိုပြီးရမကြွေးမရှိတော့ဘူးတဲ့အခုတို့อ่ะจွေးမကြည်တော့မှာနည်းနည်းလေးဆက်တယ်ဘူးတော့ဖြစ်ဖို့မလိုဘူးလားမသာနာအကျွေးကြည်ပြီလားမအဖေကနာနေလားမသိဘူးတခါလေးအဖေရောမရောနာနေအကျွေးကြည်ပြီလားအကုန်မကြည်သေးဘူးဆက်တော့ဆက်နေတယ်ပေါ့ ถ้าอย่างนี้เดี๋ยวมาอีกตอนพูดมีมีเลยมั้งเออเราเยอะจริงนะเออนะเป็นนอกตะคู่อ่ะนี่สกลงนี่ติดหลานเนี่ยผมดีเตียเอาเลยนอกไปเนี่ยอีอีซีซีทุบไปแล้วญาติยาไว้นี่มาโฮมเลยได้สกลงนี่ติดหลานนะตาสุบันเนี่ยอมีฤดีเนี่ยตูรุโลจีเนี่ยตาเนี่ยอาจารย์นี่ก็ต้องไปรอสุฤดีตองเนี่ยอาคาตูรุฤดีปี้ตัวดูบาเว้ย ตาสุดาวเนี่ยมีเกณฑ์เราเนี่ยตะบี้ดาวเนี่ยยุ่งโจโจตาลีปัญญาเด็ดเด็ดตาลีลีมาเด็ดตาลียามาสิโนสุดดาวมีโนตุลสุดดาวเนี่ยใดตาลียาตัวเดียวเป็นพยานเนี่ยอเมียเลยเป็นตาสุบบังเลยเป็นบังเลยญาตัวเลยเป็นอเมียอโบมาลูอัจฉริอโกลงพิจารณ์พิจารณ์ได้ด้วยตาสุดดาวเนี่ยอเมียเด็ดดาวมาอเมียก็จีนั่นลูกยาบาลีเนี่ย แกปริดัยสกลงนี่ดิไม่กล้านะเอออมีโดอภีโดอ่ะนี่พี่รออกลง 100% มั้ยเนาะโอ้อาชิเมยเยตะบี้ตาลีตะบี้เนี่ยတော့ตัวบาลี
အဲ့လိုပြည်ရဲ့အမလီအဖေနဲ့မိမျက်နှာကိုအညူမခံဘူးဖရာဆိုတဲ့အဖေတို့အမေတို့ကြီးကထွက်တဲ့အတံမျိုးလေးရရဲဆိုရင်ကျင်းတဲ့လိုမကောင်းဘူးလားအရာကလေးလူမပင်းနေမယ်လို့အမေတို့အဖေတို့စိတ်ထဲမှာကျင်းတဲ့အုံငါသားလေးအရာတော်လိုက်တာငါသမီးလေးရတာအရာတော်လိုက်တာငါတို့ကံကုန်နေနော်လို့ ဇနီးမောင်နဲ့အဖေနဲ့အမေတို့ရှိရင်အတူတူလေးကြည်ကြည်လေးပြောမခံစားတဲ့လို့ရင်းနေတာကိုလားလေးလူကြီးချူသားနဲ့ချူသမီးကတော့တော်တာလုတ်ပြီးတာမင်းချူသမီးစံတော်မင်းရလဲလုတ်ပြီးတာအဒီသာလဲလုတ်ပြီးတာအဲအကုန်လုံးခေတီရလဲလုတ်ပြီးကိခဲရလဲလုတ်ပြီးတာဆိုတော့ကျွားလို့မကောင်းဘူးလားသူတို့ကျွားတဲ့အတန်လေးကကို့အတွက်ပြင်းတိုင်းကျင်းတဲ့လို့ရောမရဘူးလားအေးဒါကြောင့်အဖေတို့အမေတို့ရဲ့စကားလုံးထဲမှာ
ตะบี้ดอเลยเนี่ยตะบี้ดอเนี่ยอะบ่มาอัศเชมยะเยปันโมมูรีดีนอกีนอกุราเยบามะมะโลละอองจีซงมีเดอะตั่วจังตาสุปันเนี่ยอเมเนียวโลเวตะบี้ดอเลยยะไลตาวาเวพะยาปริตัยปีกานีมาปีเจ้าโกเต็มจีเนนะบะลาเปบาเปตาวะเนี่ยปีกานีมีปีกานีมีปริตัยเนี่ยอัศเชมยะเนี่ยนอกแต่ตาวี มานาตุสัจจามิญญีเนี่ยอมีโซราก็บลาเปนามิริจีบาสิสัจจามิญญีอมีโซราเนี่ยปริตัยอ้าวบ่กล้าดีมีนี้တော့ก้อนน่ะมีเนี่ยเมนุมายาโกนี่โกนสอนได้เฉยปุญญะมีปุญญะมีโลเรียพอเลยฮอดิอมโยทมิญญ์เนี่ยลวยตาแม่โกนนี่ก็เลยสัจจามิญญีลงขึ้น สัจจามิอธิผิดနိုင်တဲ့ศาสดาลักษณะเนี่ยปิสงเนี่ยดีโลขอน่ะเตตระมินาก็เลยสัจจามิผิดเนี่ยสัจจามิผิดโลยาเลยก้อนเนี่ยเปียไว้พระพี่ไม่ขอน่ะทีนี้แม้นันตามินาเนี่ยสัจจามิผิดเนี่ยผิดโลยาเลยอะหล่อขอน่ะอะกูมีเนี่ยก็ก็มีทีนี้มาช่องเลยใช่มั้ยอ่ะมานาโตสัจจามิโนเยอมีเมโรญีญาติ บลาเปปวามาโลกมะกุณฑุริจิญญะเนโลสุยิงสุบาสิเอริอเมเมโรญีญาติปวะสุเรตมุตตระยีเรมานิญญุปิยนิญญุยะอุมมาบาเวพะยากองไล่เดสกาเนเนลิขิเนญีอองโยมเมบลาญาดูจีเดตมตตาญีเยอเมผิดบาสิบลาญาดูจีเดโหญีเยอเมผิดบาสิโบโจเยอเมผิดบาสิตะทีเยอเมผิดบาสิ เทพญาณตะปุคคุณนี้อมีโนเวဖြစ်ပါစေတဲ့အဲ့ဒီပုံကိုယ်တွေမပြောနဲ့စัจ္ญာမင်းအမီတော်ဘဝဆိုတဲ့တန်တရာပင်လေကြီးတဲ့ကနေမလုံကင်းသေးပါဘူးဘာဖြစ်လဲသူတို့ကယာဒုကုန်သိအနေနဲ့အရှင်ဟောကြီးမားတာမြတ်စွာဘုရားတို့တရားအနေနဲ့ပေးဆက်နိုင်နေသူတွေခေါ်ရတာစัจ္ญာမင်းယာဒုရရရမင်း ဘလောက်ကြီးရဲ့ယာဒုဝေရပါစေအဘိကိုအဘိကိုတရားဒီနဲ့ဟောကြားလို့ခြေစုံမဆက်နိုင်တဲ့အတွက်ကြောင့်အဲ့ဒီအမေဆိုတဲ့မေတော်ကြီးနေစัจ္ญာမင်းရဲ့မေတော်ကြီးတော်မှာသန္တရာလွတ်ကြောင်းတရားကိုမနာရတော့မကျင့်နိုင်မကျင့်နိုင်တဲ့အတွက်ဒီဘဝကသေတော်ရင်သန္တရာပင်လေကြီးရဲ့မှာမျောရဥပမာပါပဲဟုတ်လားမဟုတ်လားတပည့်တော်ဒီအရှင်မယားရဲ့မေတော်ကြီးဖြစ်သားတဲ့အတွက်ကြောင့် အရှင်ဘုရားဟောကြားတဲ့တရားကိုလက်တွေ့နာဟောဒီယုံနာခန္ဓာမှာတကယ်လက်တွေ့ကျင့်သုံးနိုင်တဲ့အတွက်ကိလေသာခတ်သိအကုန်ငြိမ့်တဲ့ယန္တာထေရမကြီးဖြစ်တော်မူခဲ့ပြီဖြစ်ပါတယ်။ဒါကြောင့်အရှင်ဘုရားသည်တပည့်တော်ဘဝတန်ဆရာပင်လေကြီးတွေကဆွဲထုတ်ပြီးတဲ့သာကြီးဖြစ်ပါတယ်ဘုရား။ကောင်းလိုက်တာပရိသတ်။သာကြီးအတူတူတော့ဘဝတန်ဆရာတွေကိုမြှုပ်ပယ်သာသာထုတ်တဲ့သာ အေးအဲ့ဒါပဲတို့အားလုံးအမေတို့ရဲ့အပေါ်မှာကိုယ်ဘဝနဲ့ကိုဇေယတော်ကြီးရဲ့အမေလို့ဘလောက်ပင်ပြောပါစေပြိတ္တာရေတန်တရာထဲမှာမြုပ်ပေါင်းမြုပ်ထားမယ်ဆိုရင်တော့တန်ဖို့မရှိသေးဘူး။ဟုတ်လားဘေယာဒူကြီးဘယ်လောက်ချမ်းသာတယ်လို့ဘလောက်ပညာတတ်တဲ့လူကြီးရဲ့အမေလို့ပြောပါစေပြိတ္တာရေအမေနဲ့အဘေကိုဘဝတန်တရာထဲကလွတ်မြောက်ကြောင်တရားကြီးရအောင်နာကြားဖို့ချင့်ကြံဖို့ အာတွေ့အောင်မကြိုးစားမိနိုင်သေးတဲ့ကာလဘဏ်လုံးမြုပ်သူဖြစ်မလားထုတ်သူဖြစ်မလား
ကိုယ်တော်ကလည်းသာသမီတန်ရုံစင်နေတဲ့သာသနာနဲ့မမြုပ်အောင်အဆွဲခံရတယ်ကိုမွေးလာတဲ့သာသမီကြံရတယ်လည်းသာသနာနဲ့ကလည်းမလွတ်အောင်ဆွဲပြီးတော့မြုပ်ပြန်တယ်ကိုရလာတဲ့အလုတ်ကိုင်းတွေမှာလည်းပဲလုံရင်းကိုင်းတွေပဲမြုပ်ပြီးမြုပ်နေမယ်ဆိုရင်ပြိတ္တိအမေနေ့မှာကြိုက်သလောက်ပဲကြိုက်တာတွေနဲ့ကတော့ပါစေအဲ့ဒါတောင်းမကြည့်သေးပါဘူးအမေနဲ့အဖေကိုတဲ့မေတော်ကြီးပြီးတဲ့နောက်
ตาตะมีผิดพ่อโนบาเรยิ้มจิ้มล่ะมะเลวซี้บาลบ่นโนเลยเฟดบ่นโนเลยท่องนี่เลยสวยเลยอะเมนซุนลุกออกที่ทุบบ่ลงล่ะโนบาเลยเปียกูกระไรกูเจ๊ซาจิเปียเยเลยบ่กูละกูละเยเลยเน่นี่บีสวยยาเลยขออ้าเลยอะเต็งกูก้มบ่ยอมจู้ซาพี่ดอกบ่กูจิ้มล่ะ กูมาเว้ยไม่ต้องมาอันนี้มาขันญีมูไอ้หลูเว้ยบ่กูบ่ยอมมาอัตถะช้านายะเมโลตีได้กูมาเว้ยยาตะนาวริยะยาได้ญานนี้เนี่ยกูมาเว้ยไอ้หลูเว้ยกูอมีรู้กูอภิรู้กูแล้วตรุเนี่ยตะนาเตียนี่บะลောက်เว้ยอานิอานิกูอ่ะนี้မျိုးส่งเนี่ยกูกูบ่ยောက်ตะโลမျိုးกูยောက်ตั้วออกปริตัยนี่บวชส่วนตะนาอีเนี่ยญ้อออเนาะเปีย ตัวอะไรมันด้วยเนาะตันตระตูตัวออกทุบไปไหนเนี่ยตันตมีดอกผิดบ่มะลงล่ะเอ๊ะอันนั้นเลยเปรยได้โกไรไม่พี่ดอกผิดจิบ่าวงาเตยมีเนี่ยเปยบ่บวชตันตระอีเนี่ยมาหมิ่วนี่เนี่ยตันตมีล่ะบวชตันตระอีอ่ะทุบนี่เนี่ยตันตมีล่ะสรุปว่าเนี่ยเปลี่ยนพี่ดอกเมจิบ่าวงเปรยได้โกไรไม่มีพี่โกไรไม่ผิดจิตะโนตะโลกาลงเล่นหลานไล่ดอกหมิ่วนี่เนี่ยตันตมีนี่ญาตะล่ะทุบนี่เนี่ยตันตมีนี่ญาตะล่ะ ဘဝတန်တရာကြီးမပြောပါနဲ့ဒီဘဝကိုပဲအခုလိုကြီးအခုလိုချိန်နေမှာအမေရေအဖေတွေပြိတ္တာရေတာသမီးမြုပ်လို့ဟိုးဘဝတန်တရာဒါဒီဘဝကိုပဲရှိသမျှကုန်ပြီးတော့မြုပ်ပြီးတော့မျောနေရတဲ့အမေတွေဖြစ်နေမများဘူးလားအဲဒါဆိုသမီးတို့ရေဘဝကြီးမှာဟိုဒီလူဘဝကြီးမှာပြောတယ်လူဘဝရှိတဲ့ဘဝချမ်းသာလေးနေနေတော့မြုပ်ပြီးတဲ့အမေတွေအများကြီးပဲအဖေတွေအများကြီးပဲဒါကြောင့်အလုံးသားသမီးတွေ အမေနေ့ဆိုတဲ့နေ့လေးမှာတော့တတိကပ်ဖို့တတိပေးတာပါပြီးတော့မှာဘောဘောစောစောကနေရွတ်လိုက်တဲ့ခါတာနေရှင်မယားဟောဒီလောကကြီးထဲမှာရှိနေတဲ့အမျိုးသမီးအသီးတွေတော့ဟာဆိုရင်ရှင်မယားကြီးတမန်ရဲ့မေတော်မေသည်မိမယားကြီးဆိုတဲ့အမျိုးကိုရဖို့ရန်အလုံးကိုတွဲကူပါလေ ဩအိတ်သာသာအခုကျမလာရှင်မင်းကြီးရဲ့မေတော်ဆိုတဲ့အမေဘဝကိုရဖို့ရန်လွယ်ကူပါတယ်ဖယားတလောသားလုံးမှာတဆူရဲသာဖွင့်တော်မူတဲ့ဖယားရှင်ကိုတော်မြတ်ကြီးရဲ့အမေတဲ့တပည့်တော်ရလိုက်တဲ့ဗုဒ္ဓမာတာဖယားရှင်ရဲ့မေတော်ကြီးခေါ်တယ်ဆိုတဲ့အမေမျိုးကြတော့ဟောဒီလောကမှာရှိနေတဲ့အမျိုးသမီးတွေအတွက်ကဘာတွေအကြာကြီးကြအောင်စောင့်မှအလွန်ရခဲ့တဲ့အမေမျိုးဖြစ်ပါတယ်ဖယား တပည့်တော်ကြီးအရှင်ဘုရားနဲ့ဆက်လိုက်တဲ့အတွက်ကြောင့်အမျိုးသမီးတိုင်းရဖို့ရခင်ရင်လိုက်တဲ့အဲ့ဒီအမိကိုလည်းတပည့်တော်ရခဲ့ပါပြီမြတ်စွာဘုရားပြေသာရေဟောတာတော့အရသာရှိတယ်အချိန်လေးနှစ်နာရီထိုးအောင်မယ်ဒီနေ့တရားထိုင်တာဖြုတ်ပြီးမယ်ဒီစကောင့်ချက်ပြီးမယ်အဲ့အားလုံးပြောချင်တာပြေသာရေဘဝသန္တရာလေးကနေထုတ်သူလေးဖြစ်ရမယ် ပြီးတော့ဘောရမီထေရီမာကြီးကတော့ဒါသူ့ရဲ့နဘတ်ခွန်ဒီကာတာကတော့သူ့ရဲ့ရလိုက်တာကမြတ်စွာဘုရားကြောင့်ဒီအမိရတာဘုရားတဲ့ကြောင့်အမိဒီဘုရားအမိတိုင်းတဲ့တွေ့ရတာတော်လိုက်တာတန်လိုက်တာလို့နာပြီးတော့ရှောင်းတာဟုတ်ပြီလားအဲ့တော့အားလုံးပေါင်းလိုက်ပြိတ္တိအားလုံးဘယ်နှခါတာရှိသွားလဲစေကာတာအခုနောက်ဆုံးကာတာလာပါပြီပြိတ္တိ ဆိုတော့ရှင်မင်းကြီးရဲ့မေတော်အမေတော်အမိတဲ့ဘုရားရှင်အမေတော်အမိကရဖို့ရခင်းနေဆိုတာတက္ကနာနောက်တက္ကနာကြတော့အဲ့ဒီအမိကိုအမိရလိုက်တဲ့အတွက်အမိသားကြီးကိုကြီးစုတင်တဲ့ကြောင့်ရှောက်တာကတက္ကနာအဲ့တော့ရှောက်ထားချက်ပြီးပြီးတော့ပြီအဲ့ဒီမှာနောက်ဆုံးရှောက်ထားချက်လေးကတော့မိသားကြီးဝမ်းနေစရာကောင်းလိုက်တယ်ရှင်မယားဒါကြောင့်အမေဒီအရှင်မယားနဲ့တွေ့တဲ့အချိန်မှာရခဲ့တဲ့အခွင့်အရေးကိုရှောက်နေ
Amina Ibrahim Sanago Miyam Gala Lima
อเมยยีรณียาหุลาปรินิพพานมะสังเฆกาลลิมาอเมยตาโรยีเปเตอะกะตาวะนายีเนปรินิพพานมะสังเฆกาลลิมาอเมยตาเยเปเตนันทายะหันโตปรินิพพานมะสังเฆกาลลิมาอะลองฉิเสยาก้องเนดูรามองอะเสยานันนาโรปรินิพพานมะสังเฆกาลลิมาอเมโกเรขอริบวายีเดกาดีขันธะโกยีโกส่อมิโด กิเลสขัดเถิงขันธ์ษาเถิงเนี่ยนิพพานชาตาเวยอกขึ้นอยู่รอหมู่บายัสวาพะยายัสวาพะยาณสงฆาราจารย์ตะบี้ดอกโหพะยาเนี่ยหอริลุบวะขันธ์นี้ส่งแผ่นไปบ่าတော့ขันธ์มาရှိတဲ့นิพพานကိုတပီတော်ကိုစံမြန်းဝင်ပြီပါတော့အဲ့ဒါကိုအမေလာပြီးတော့ရှောက်ထားတောင်းမှခွင့်တောင်းတာဖြစ်ပါတယ်ခင်ဗျာရေးတိုင်းပြီးသွားပြီ ပါပြသပြီးပြီးသပြီးအဲ့မှာမြတ်စွာဘုရားဆက်ဟောတဲ့ခါတည်းအများကြီးကြံနေတယ်ဒီတရားဟောရင်ဒီမေတော်ကြီးရဲ့အကြောင်းဟောရင်ပုံပေါ်တွေ့တယ်တဏှာကြီးခွဲခွဲနေတော့၅ရက်လောက်ဟောတယ်ဘာဖြစ်လဲမြတ်စွာဘုရားပြန်မိတဲ့ခါတည်းရှင်နေတယ်မြတ်စွာဘုရားရှောက်ထားပြီးတော့တကအရှင်အာနန္ဒာတို့အရှင်ရဟန္တာတို့သွားကြွရင်းနဲ့ရှောက်တာတွေရှိသေးတယ်ဒါတော့ရှင်ဘဲမှာဘုံဘဝနေပြီးတော့ဘုရားစီမလ
ဒီနေ့အမေလေးမှာအားလုံးကိုအမေတို့အဖေတို့ရဲ့မေတ္တာအယောင်ကိုခံနေတဲ့သာသမီတွေပိသားစွာနဲ့အယောင်လေးပြန်ပြီးနိုင်ဖို့မေတ္တာအယောင်ခံတတ်တတ်မဖြစ်ပဲမေတ္တာအယောင်မြန်နဲ့သာသမီတွေဖြစ်ဖို့တတိပိတာပါပြိတ္တာရေနားလည်ပြီလားနားလည်ပြီဒါဆိုရင်နောက်ထပ်တော့မဟောတော့ပါဘူးပြီပါပြီအားလုံး Number de Yamido Yojime Soyem Brida Yi Number de Ga To Brida Mami of Yamido of Man Ayama Yi Yi Zagali and Male Soyem Kunaga Gare The video I know you that you did me Have a Shimeanga the video a P A Shimeanga the video a Wipadu Did they really not anymore? Aleva Kuleve A media a people Wipadu Pio Penny Logo Grand Name of Wipadu Pio ဟုတ်တယ်မဟုတ်လားအဘေမာနဲ့အဖေနဲ့အမေကိုအဖေတယောက်လောကုတ္တရာနဲ့မှာနိဗ္ဗာန်ပြညွန်ပြနိုင်တဲ့သာသမီတယောက်ဖြစ်အောင်အေးမကြီးဘူးလားကြီးပါတယ်အရေးကြီးတယ်နောက်တစ်ခုကအရှင်ဘုရားရဲ့ရူပကာယခန္ဓာကိုယ်ကြီးကိုတပည့်တော်ကကြီးထွားအောင်စောင့်ရှောက်ခဲ့တာအရှင်ဘုရားကြတော့တပည့်တော်ရဲ့အပေါ်မှာလူကဲ့ရဲ့ခြင်းလွတ်ပြီးတော့ဓမ္မနှလုံးသားနဲ့ပြည့်တဲ့ဓမ္မကာယကြီးဖြစ်အောင်
ဒီချောချောလာလာခန်းခန်းလေးဖြစ်အောင်မွေးထားတဲ့အမိတို့ဘီတို့နှလုံးသားမှာဓမ္မတရားအနှစ်တည်းတည်အောင်ဆောင်ရွက်ပြီးမယ်ဆိုရင်တောင်းပန်ကြည်လာကြည်လာရောင်မြန်ခလမ်းမှာရောင်မြန်ဟတ်တယ်နောက်တစ်ခုကအမိကအမိရေမန်းငိုနေတဲ့အခြေတုန်းကတားရဲ့အာသာဆန္ဒလေးကိုအမိကခဏလေးပဲညည်အောင်လို့ဂျိုလေးနဲ့ဖြည့်သိမ့်ပြီးခဲ့တာပါ โอ้งาตาจีจ้ะเนาะอมีโหตะยานด้วยยีนเนี่ยตัดอยู่ได้น่ะอมีกะตันตระตะเสี่ยวน้องหมูญีอีดูဖြစ်သွားပြီအဲ့တော့အမေတို့ရဲ့ညွေကိုတရိယာနဲ့ငါလည်းပဲအမေကိုတရားညွေရေတောက်စွန့်နဲ့အောင်တရားတွေအားထုတ်နေအောင်တရားတွေနားပြအောင်ဓမ္မလမ်းကြောင်းပေါ်မှာရောင်းအောင်တင်မယ်လို့ကြိုးစားလိုက်ရင်ရောင်ပြန်ဟတ်တဲ့မေတ္တာဖြစ်မလာဘူးလားဖြစ်သွားပါတယ်ဗျာအေးအရှင်ဘုရားကကိလေသာတွေကင်းအောင်စောင့်
กินได้กินอ่ะอมีเตียนนาเมียวเตียนทําเมียวอภิเตียนนาเมียวเตียนทําเมียวอ๋อซ้อมๆนี่อดุมุจันโอ้เนาะปริศนาอจุ้ยเนาะเสร็จเนี่ยยอมเตียนหัดเนี่ยตาตะมีขึ้นมาตองอ่ะอะลุขึ้นบ่ยังไม่รู้นะเอ้าแต่เที่ยจ๋าเนาะปริศนาเนี่ยตาสุดดาวเนี่ยดูฤาตรุดูจีนเนี่ยตาญูฤายัดมาสิโลสุดดาวไล่ตาเนี่ยปี้ตั้วดูเว้ยอมีก็တော့ อมีก็อลุสงพี่สงเนี่ยตาลีเตี่ยวก็สุมะต้องเว้ยเนี่ยยัดตัวดาไปอลุตาตะมีขึ้นบ่รู้ล่ะครับครับสัจจามินีรู้เมรอจีนี่ก็บ่ลောက်เป็นยาดุอาศัยเนี่ยจีเม็ดเดนโซโซตะบวะรอสันโนยาได้ปริไตไอ้สัจจามินีก็อมีโหเนี่ยบวะตันตระยีเนี่ยก็ล่มหยองเลยสวยท่งในเนี่ยเตียรี่บ่ฮ้อนในมาบุงาตายก็อมีโหนี่เนี่ยบวะตันตระก็นี่
ဆွဲထုတ်တဲ့တရားတွေနဲ့ဆွဲထုတ်လိုက်တာပါတဲ့တို့လည်းပဲဆွဲထုတ်တဲ့သာသမီပဲဖြစ်ပါစေနှစ်မြုပ်တဲ့သာသမီမဖြစ်ဖို့အရေးမကြီးဘူးလားကြီးပါတယ်ကြီးပါတယ်ရှင်မေနမယေမေရောမေဒီမိဖုရားကြီးဆိုတဲ့အမိရဖို့ရံလွယ်ပါလေဖယားရှင်မေရောကြီးဆိုတဲ့အမိရဖို့ရံကြတော့ကဘာရီအကြာကြီးစောင့်မရပါလေဒါလည်းပဲတည်ပြီးပြီအဲ့မှာရှောက်တဲ့နောက်ခါတာတွေကတော့ မိမ့်ပါတဲ့အမျိုးသမီးတွေရခွင့်မရှိတဲ့အဲ့ဒီအမျိုးကြီးကိုအမိရလိုက်တဲ့တိုင်းဆိုပြီးတော့ပရိနိဗ္ဗာန်မဆန်ခင်မှာသူ့သားကိုကျေးဇူးတင်ကြောင်းနဲ့လာရှောက်ပြီးတော့နောက်ဆုံးညမှာအရှင်ဘုရားအလုံးပူလောင်းပင်မနဲ့ခေါ်ရင်ခန္ဓာကြီးကိုနှပြီးတော့စုံဝင်ပေးပါဘုရားခန္ဓာမရှိတဲ့နိဗ္ဗာန်ကိုသွားခွင့်ပေးပါဘုရားတို့ဆိုတောင်းပြီးတော့ မေတော်ကြီးကိုရှင်တော်မြတ်ဘုရားကဆက်လက်လို့တရားရည်အမြိုက်စေးတိုက်ကျွေးလို့နေတော်မူပါれတလောက်ပဲရပါပြီဒါကြောင့်ဘုံမုံတို့လည်းပဲဒီနေ့ပင်မမေမဲလို့ဒီတရားမျိုးဟောရင်ကျွတ်ကလည်းအာရှင်သာသူတော်ကိုအောင်ခေါ်လိုက်ပါれအားလုံးကိုပြောကျင်တာကတော့အမေရဲ့ကျေးဇူးကိုအမေရဲ့မေတ္တာကိုရောင်ပြန်ဆက်တဲ့သာသမီတွေဖြစ်ပါစေလို့အားလုံးကိုဘုံကဆုတောင်းရင်းနဲ့ဒီနေ့ အာလောအမေနေကစတိတဲ့ကျမ်းမှာချမ်းသာပြည့်စုံပျော်ရွှင်တဲ့ဘဝတွေရပြီးတော့မိတွေတော့ဘောဓမီထေရီမာကြီးရှောက်တဲ့အချက်တွေအတိုင်းအကုန်လုံးမဟုတ်ရင်တော့တစိမ့်တစ်ပိုင်းတစိမ့်တစ်ပိုင်းအပိုင်းတိုင်းမှာလိုက်နာကျင့်သုံးနိုင်တဲ့သာသမီတွေဖြစ်ကြပါစေအကုန်လုံးလိုက်နိုင်ရင်တော့လေအကောင်းဆုံးပေါ့ဒါကြောင့်အာလောမိဘကိုမေတ္တာရောင်းမြန်ပြန်လည်ပေးနိုင်ကြပြီအမိမေတ္တာအဖေမေတ္တာရဲ့အစွမ်းများ
ကျမ်းမှာချမ်းသာပြည့်စုံပျော်ရွှင်တဲ့ဘဝနဲ့ကုသိုလ်မျိုးစုံပြုနိုင်ပြုတဲ့ကုသိုလ်အစွမ်းကြောင့်ချမ်းသာမျိုးစုံကိုလည်းနိဗ္ဗာန်အထိလွယ်ကူစွာရကြပါစေကုန်တည်းအာတုသာတုသာတုကဲအလုံး เมตตาย่อมเพียงหักออกซ้อนซ้อมในเนตตาก้องยตนะตะมีเหล่มาเพียงเพียรจะมาสิเนี่ยเจ้าพระพี่จะสุนะพี่บาเลยเพีย